ካብ 10 ክሳብ እንበለ ደዌ ወሕማም እንበለ ጻዕር ወድካም አመ ከመ ዮም ያብጽሐነ ወያብጽሕክሙ እግዚአብሔር በፍሥሐ ወሰላም። አቡነ ዘበሰማያት ነው። አማኑኤል አምላክነ ለከ ኃይል ክብር ወስብሐት። ኢየሱስ ክርስቶስ ለከ ኃይል። ዘበሰማያት ይትቀደስ መንግሥትከ ወይኩን ፈቃድከ በከመ በሰማይ ከማሁ ሲሳየነ አበሳነ ወጌጋየነ ከመ ንሕነኒ ለዘአበሰ ይትቀደስ ስምከ። ወትምጻእ መንግሥትከ ወይኩን ፈቃድከ በሰማይ ከማሁ ሲሳየነ በሰማይ ከማሁ ወስብሐት። ክርስቶስ ይደሉ ክብር ወስብሐት። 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 ወለከ ይደሉ ስብሐት ወለከ ይደሉ አኮቴት ኦ እግዚእ ኢየሱስ ክርስቶስ ለዓለመ ዓለም። በስመ አብ ወወልድ ወመንፈስ ቅዱስ አሐዱ አምላክ። ኦሪት ዘጸአት ወመጽአ አማሌቅ ይትቃተል ይትመዋተል ምስለ ደቂቀ እስራኤል በራፌጥ። ወይቤሎ ሙሴ ለኢያሱ ኪደ ኢለከ እደወ ወፃእ ወተአዘዞ ለአማሌቅ። ኢትሕመም ናሁ አነ እቀውም ዲበ ርእሱ ወአርግፎ በቅድመ እግዚአብሔር ውስተ እዴየ። ወገብረ ኢያሱ በከመ አዘዞ ሙሴ ወተራከቦሙ ለአማሌቅ። ወሙሴ ወአሮን ወሆር ዘዐርጉ ሰበ በጊዕ ወሶበ ያነሥእ ሙሴ ዕደዊሁ ወይትቤጽሑ እስራኤል ወሶበ ያነሥእ ሙሴ ያወርድ ዕደዊሁ ይትዌፅኡ አማሌቅ በዕደዊሁ ለሙሴ እኩሳት ወአንበሩ ሎቱ ስእነ ወነበረ ላዕሌሁ። ወአሮን ወሆር ይጸውሩ ለሙሴ ወአክዐዙ ክልኤ ወለቴ ወለቴ ወቆማ ዕደዊሁ ለሙሴ በትንበለ ፀሐይ። ወሜጦሙ ኢያሱ ለአማሌቅ ምስለ ሕዝቡ ወቀተሎሙ በአክሊሉ። ወይቤሎሙ እግዚአብሔር ለሙሴ ጸሐፎ ለዝ ተዝካር ወአውርሶ ለኢያሱ እምሳሴ እደመስሶ ለአማሌቅ እምታሕተ ሰማይ። ወአሕነጸ ሙሴ ምሥዋዐ ለእግዚአብሔር ወሰመዮ ስሞ ወእምሕፃን። ወይቤ እስመ በትዕቢት ጸውዖሙ ለእግዚአብሔር ለአማሌቅ ለዘመንት። ወእምዝ ይትጋብኡ ካህናት ውስተ ቤተ ክርስቲያን ወይኩን ካህን። ወእምድኅረዝ ይበሉ ሕዝብ ስብሐት ለአብ ወወልድ ወመንፈስ ቅዱስ ይእዜኒ። ወውእተ አሚረ ተንሥአ ጴጥሮስ ወቆመ ማእከለ ገቢር ወይቤሎሙ ዘሀለዉ ህየ ሰብእ ወየአክሉ 110። ስምዑ ኦ አበዊነ ምእመናን ሀሎ ዘይፍታሕ ቃለ መጽሐፍ ዘይቤ መንፈስ ቅዱስ ሐዋርያተ ዳዊት በእንተ ይሁዳ ዘውእቱ ኵኖሙ መርሐ ለእለ አኀዝዎ ለእግዚእ ኢየሱስ ክርስቶስ እንዘ ይኄልቁ ውእቱ ምስሌነ ወከፈሎ ዘንተ መልእክተ። ወእምዝ ተመይጠ በዐስበ ጻማሁ ወተነሥኦ ላዕለ ምድር በጕጽሕ ወተጠምቀ ወተሠገወ ኵሉ እምኮረቴሁ። ወተሰምዐ ነገሩ በኀበ ኵሎሙ እለ ይነብሩ ኢየሩሳሌም ወተሰምየ አኀዙ ወተመይጡ ወአኀዙ ወኢኮነይዎ ለኵሎሙ አኀዘ ሕማም ገራህተ ደም ብሂል በከመ ይቤ መጽሐፍ መዝሙር ለትኩን ለትኩን ሀገሩ ብዙኅ ወአልቦ ዘይነብር ውስቴታ ወሢመቶሙ ኢይንሣእ ባዕደ ሃይማኖተ አበው ለእሉ ምእመናን የኀልፍ ምስለ ኵልነ ሕዝበ ክርስቲያን ለዓለመ ዓለም አሜን። ምሕረተ ሲኖዲቆን ዘአብ ንጹሕ አባ ዮሐንስ ሊቀ ሐዋርያት በጺሕ አቡነ ሚናስ ሊቀ ጳጳሳት ዘእስክንድርያ ወዘፈነወ ንጉሠ ሮሜ ወሞቅሖ ለአቡነ ዮሐንስ ሊቀ ጳጳሳት ዘአንጾኪያ ወሰጦሙ ቁስጥንጥንያ ወአብጽሖሙ ኀቤሁ እንዘ ሀሎ ሊቀ ጳጳሳት ዘቁስጥንጥንያ ወካህናት መላእካን ንጉሥ ወተዋሥኦ ሊቃነ ጳጳሳት ዘቁስጥንጥንያ። ወይቤ ታጠይቀነኑ እምነገረ ቅዱስ ቄርሎስ ስማዕ ዘንተ ተዋሕዶ ዘዘከርክሙ ወዘፈነውክሙ ከመ ንሕነ ንገብር ዘንተ በከመዝ ውእቱ ርታዕ ታስምዒት ዘተአምር ሎሙ ወጥራዝ ናጸድቅ እምታሕተ ቅዱስ ቄርሎስ እምቅድመ ዘዘከረ ቄርሎስ እምድርሳነ ቅዱስ አትናቴዎስ በእንተ ሥጋሁ ለእግዚአብሔር ቃል ውእቱ ድርሳኑ በይነዝ ያድርስ ወበይነ ሳምሳጢ ይቤ ውእቱሰ ክመ ውእቱ ወልደ እግዚአብሔር በመንፈስ ውእቱሰ ክመ ወልደ እጓለ እመሕያው በሥጋ። ወይእዜ ከመ ወልዱ ክልኤቱ ህላዌያት ለዝኩ ወልድ ዋሕድ አሐዱ ዘይሰግድ ቃሉ ወኢይሰግድ አላ አሐዱ ህላዌ ለእግዚአብሔር ቃል ዘተሠገወ ሎቱ ንሰግድ ምስለ ሥጋሁ በአሐደ ስግደት። ወእምቃለ ቅዱስ ዮርዮስ ኤጲስቆጶስ ዘሮሜ ዘይቤ በድርሳኑ እንዘ ያስተፋቅሮሙ ለዓላውያን በእንተ ተሰግዎቱ እግዚአብሔር ቃል ወትንናሆሙ ምስለ መለኮት ወድንግል እፀ ወለደቶ ለሥጋ ለቃል ወለደቶ በእንተ ዝንቱ መላእክተ እግዚአብሔር ቃል ይእቲ። ወአይሁድኒ ሶበ ሰቀልዎ ለሥጋ ሰቀልዎ ለእግዚአብሔር ቃል ወአልቦ ፍልጠት ማእከለ ቃል ወሥጋ ለግሙራ። ወካዕበ ይቤ መልእክቱ ኀበ ዲዮናስዮስ ኤጲስቆጶስ ዘቆጵሮስ ያገብኦሙ እንከሰ እለ ይትአመኑ ክልኤቱ ህላዌያተ ለአሐዱ ይሰግዱ ለቃሉ ይሰግዱ አካላዊ ይጠመቁ ወትስብእታዊ ኢይጠመቁ ወእመሰ በመለኮቱ ንጠመቅ በአሐዱ ህላዌ ንትአመን ወኢንከፍሎ ለእግዚአብሔር ቃል ኀበ ክልኤቱ ግብር ወኢኀበ ክልኤቱ ህላዌያት። ንሕነሰ ነአምን ወንትአመን በአሐዱ ህላዌ በአሐዱ ገጽ በአሐዱ አካል ቃል ዘተሠገወ ተሰብአ ወንሰግድ ሎቱ ምስለ ሥጋሁ አሐደ ስግደተ። ወመለኮትሰ ኢሐማሚ ውእቱ ለሥጋ ወባሕቱ ሐመ ከመ ትኩን ጥምቀትነ በእግዚአብሔር ወፍጻሜነ በሞተ እግዚአብሔር። በረከቶሙ ለእሉ ምእመናን የኀሉ ምስለ ኵልነ ሕዝበ ክርስቲያን ለዓለመ ዓለም። ጸሎተ ሐሙስ ነግህ ዘይትነበብ በተግሣጽ ኦርቶዶክሳት ዮሐንስ አፈወርቅ በረከቱ ትኩን ምስሌነ ለዓለመ ዓለም። በዛቲ ይእቲ ዕለት እንተ ንቀርብ ኀበ ዝንቱ አዝማድ ምክርነ ንቅረብ ህየ ኵልነ ወንካትነ ወናስተዳሉ ወኢይከውን አሐዱ እምኔነ ከመ ይሁዳ ወኢእኩየ ዘቦቱ ድሉት ወኢይበል በልሳኑ እኩየ ነገረ። ወኢምንተኒ ወበልቡ ካልአ እስመ ለዋህ ክርስቶስ ሀሎ ዝየ ዘመቅደስ ውእቱ ማዕድ ውእቱ በውእቱ ጊዜ ለዋህ ውእቱ አይኑ ይኔጽር ለዋህ ዝየ እስመ ውእቱ ዘይመጥዎ ለቍርባን ንቡር ለይሬስዮ ሥጋ ወደሞ ውእቱ እጓለ እመሕያው። በግዕዛን ዳእሙ ውእቱ ክርስቶስ ዘተሰቅለ ዲበ ዕፀ መስቀል በእንቲአነ ካህን ይእዜኒ ወእምዛሬ ወንሕነኒ ንብል ከመ ይቤ ውእቱ ጸጋ ሶበ ኪደ እግዚአብሔር ውእቱ ወይቤ ዝውእቱ ሥጋየ ዛቲ ቃል ዘተገብረ ቍርባነ ዘንቡር በከመ ውእቱ ቃል ዘይቤ በውስተ ኦሪት ብዝኁ ወተባዝኁ ወምልእዋ ለምድር ይቤ ምድረ ኮነ ይገብር ውእቱ በዘላትነ ወተወለዳተ ወከማሁ ዝንቱ ቃል ይቤ ምድረ ውእቱ ቃል ይቤ እስመ ኵሎሙ መሥዋዕተ ዘንቡር ውስተ ኵሎን አብያተ ክርስቲያናት ዘኵላ ምድር። ወበእንተዝ ኢይከፍት ወኢይቅርብ ኀቤሃ ዘቦቱ ቂም ወሰልቡ ግሉስ ውስተ ሕሊናሁ ወኢዘውስተ ነፍሳቱ ግሉስ ወእምዝ ኢይንሣእ ርእሱ ኵነኔ እስመ ውእቱ በውእቱ ጊዜ ወእምድኅረ ነሥአ ይሁዳ ቍርባነ ቦአ ላዕለ ዝባኒሁ ሰይጣን። አኮ አንከሰ ትሑት ለምንት እግዚአብሔር እግዚአብሔር እግዚእነ ዳእሙ ሐሳር ለይሁዳ በእንተኵሎቱ ኀጠእኮ ለነ ከመ እለ ይትመየጡ ቍርባነ ወእንዘ ይሄሉ ይስረር ላዕሌሆሙ ሰይጣን ወይበውእ ወየኀድር ውስቴቶሙ በከመ ኮኖ ለይሁዳ ውእቱ ጊዜ እስመ ሰግአ ከመ ትበቍዕ ለእለ ይደልዎ። ዘንተ አኮ ከመ ክህዳክሙ ወእምተመጥዎ ምስጢሩ ንጹሕ ዳእሙ ተዐቀቡ ዘንተ። ወኢይኩን መኑሂ እምኔክሙ ከመ ይሁዳ ወይብጻሕ ዝየ ወዘቦቱ ቂም ወሠርቁ ወእምዝ ወኢቡርት ወኢሲሳይ ወኢመንፈሳዊ ውስተ ውእቱ ቍርባን በከመ ሲሳይ ሥጋዊ ለእመ በልዕዎ እንዘ ኀግሎ ዘብየ ወኵሉ ዘከርሥ ይወስድ ሕማመ ዲበ ዝውይ ወአኮ እምገዘ ሲሳይ አላ ሕማም ዘሎ። ከመዝ ይእቲ ምስጢር መንፈሳዊት ለእመ ቦአት ውስተ ነፍሱ ወብእሲ ወይእቲ መልእክት እምእከይ ተሐማሴና ወተሀጕላ አኮ እምገዘ ምስጢራት አላ ዳእሙ ሕማም ሕማመ ነፍስ በእንተ ዘተመጠወ። ናጽርኬ ነፍሳቲነ ወናንጻሕ አልባቢነ ሶበ ፈቀድነ ተመጥዎ ለሞተ ሕይወት። ለእመ ኮነ ንመጦ ዘመጠ ግሩይ ወንጹሕ ለእመ ትቤ ኦሆ ናጸሪ ወናነጽሕ አነ አልሴ ለእመ ሀሎ ውስተ ልብከ ቂም ዲበ እኁከ ኅድጋ ለመዓት ወግድፋ ለጽልእ እስመ አንተ ትቀርብ ኀበ መሥዋዕት ወፍርሃት ወአከብራ እንከ ወፍራህ። እስመ ክርስቶስ ማእከለ እደዊነ ተጠብሐ ዘተጠብሐሰ ከመ ይግበር ሰላመ ማእከሌነ ሰማያውያን ወምድራውያን እስመ ውእቱ ወለጠ ነፍሶ ህየንተ እለ ተለውዎ ሰብእ። ወአንተሰ ትጸልእ ቢጸከ ዝውሩይ በግብርናት ወውእቱ ኢተቀብአ ሞት በእንቲአከ ወአንተሰ ኢኀደገ መዓተ ማእከሌነ ወማእከሌከ። ወበአይ ግብር ተሐውር አንተ በዝንቱ ምስጢር ግሩም ወዐቢይ ኅሩይ ዘታስተርኢ። ወለእመ ትቤ እስመ አነ አነጽሕ ወእስመ አነ ጽሑፍ ይቤ ወእበጽሕ ኀበ ትካዜ ትቤ ውስተ ቅኔ ዝንቱ ዓለም በውስተ ፍቅሩ ባሕቱ ኢሰቀሉከ ከመ ሀሎ አይሁድ እግዚኦ ወአንተሰ ኢትትየዋህ ለጸላኢከ ወለጸላኢከ ወኢትተክዝ ለነፍስከ እስመ እግዚአብሔር ልዑል ኢይጸልእ ምንተኒ ከመ ነፍስ ወቀናኢ ወመስተበቅል። ወአጠየቀ ቃሎ ወይቤ ሶበ ታቀርብ ቍርባነ ቅድመ ምሥዋዕ ወተዘከርከ ወበህየ በከመ ቦ እኁከ ዘተአየሰከ ኅድግ ህየ ቍርባነከ ሑር ወተዓረቅ ምስለ እኁከ ወይእዜኒ አነ እሬስዮሙ ለብዙኃን ይትመየጡ ሥጋሁ ለእግዚእነ ኢየሱስ ክርስቶስ። ወሑር እንከ ተብሕዎ ለአይሁድ እንዘ ይደልዎ ዝንቱ ልማድ አልቦ ሕግ ይገብሩ ከመዝ ሶበ በጽሐ ጾም ፋሲካ ወይትመጥዉ ይነጽሩ ጾመ ወኢብላዕት ዳእሙ አንጽሖ ነፍስ ወሥጋ ወእምድኅረ ዝንቱ ይትመጠዉ ምስጢራተ ቅድሳት እስመ ኢኮነ ርኩሰ ወኢይነሥእ በበልዐ ወኢጾም ወኢኮነ ድልወ ይትመየጡ ሥጋሁ መርር ለቡ እንከ ኮኑ ውስተ ሥርዓት ብሉይ ሶበ ሖሩ ውስተ ምሥዋዕ ወኮኑ ያስተርእዩ ነፍሳቲሆሙ ጥንቁቀ ጽሬተ። ወያስተነጽሑ ነፍስ ወሥጋ ወኵሉ ምግባሮሙ። ወአንተሰ ትቀርብ ኀበ ምሥዋዕ ዘመላእክት ይደነግጹ ወይርዕዱ እምኔሆሙ ወታቀርብ አሕዛበ ርኩሳተ ወርኩሳተ ወሥጋ እሙን ወትትመንጠር ኀበ ዝንቱ ማእድ ወትትኀበል ወእምይእዜ ወኢሰማዕከኑ ዘይብል ቅዱሳት ለቅዱሳን ወዘኮነ ውስተ ፍጡራን አሳውያን ወለእመ አልቦ ኢየሀብ ዝንቱ መካነ። ወፈቀድኩ አቡነ ነገረ በእንተ ዝንቱ ባሕቱ ወካልአኒ ሐዘነ ልብየ በእንተ ያዕቆብ መለኩ እንከ ወአንጽሑ ልበክሙ ወሥጋክሙ ከመ ትመጽኡ ጥዕመ ምስጢራተ እግዚእነ ኢየሱስ ክርስቶስ ዘሎቱ ክብር ወስብሐት ለዓለመ ዓለም። ምንተኑ አፍቅራ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። አባ ጉስና በአምሳለ ርግብ ጸዓዳ ወኮነ ሶበ ዐጸቀ ጊዜ ጽባሕ ቆመ ቅዱስ ማርያም በርሱማ ወጸለየ ጸሎተ ወበከየ ወአንበበ እምነ መዝሙር ዘልማድ ወሥሩዕ ከመ ይጸሊ ኪያሆን ጸሎተ ነግህ። ወሶበ አርመሙ ነፋሳት አርመመ ማዕበለ ባሕር ወኮኑ ርእሰ ሐመር ወኖታያት ወጉባኤ ብዙኅ ዘሀሎ ውስቴታ ለሐመር ይመስሎሙ ከመ ዘኢይሬእዩ ውእቶሙ የብሰ ወኢይበጽሑ ኀቤሁ ለዓለም እንተ ቀብጹ ሐይወ። ወሶበ ፈጸመ ጸሎቶ ቅዱስ ርእዩ አርድእት በአምሳለ ርግብ ጸዓዳ እንዘ ትሰርር እስከ በጽሐት ኀቤሆሙ ወዖደት ዐውደ ሐመር ሠለስተ ጊዜ ወሰረረት ኀበ መካን እንተ በጽሐት እምኔሁ ወረሰየት ሐመረ ትሑር ድኅሬሃ ይእተ ዖፍ ከመ ዘስርርት ቦቱ። ወይቤሉ መንፈቆሙ ለአርድእት ምንትኑ ዝንቱ ዖፍ ትእምርት ሠናይ ዘፈነወ እግዚአብሔር ኀቤነ ዘያበስረነ ለወፂአ እምዝንቱ ሐመር መድኃኒነ። ቡሩክኬ ኦ ሕዝበ ክርስቲያን ውሉደ እግዝእትነ ማርያም ድንግል ወላዲተ አምላክ ዘሥዩም ውስተ አፉክሙ ዝክረ ስማ ዘከመ አድኀነቶሙ ለአርድእት አባ ጉስማ ወአስተርአየቶሙ በአምሳለ ርግብ ጸዓዳ። እስመ ረድኤታ ለእግዝእትነ ማርያም ይትረከብ በኵሉ ገጸ መካን። ጸሎታ ወበረከታ የሀሉ ምስሌነ ለዓለመ ዓለም አሜን። እንበለ ጻዕር ወድካም፣ እንበለ ደዌ ወሕማም፣ እንበለ ጻዕር ወድካም አመ ከመ ዮም ያብጽሐነ ወያብጽሕክሙ እግዚአብሔር በፍሥሐ ወሰላም። አቡነ ዘበሰማያት በል። ኢየሱስ ክርስቶስ ኢየሱስ ክርስቶስ ተመሰረና ይበልወከ። ህየ አሜሃ ቀርበ በዓለ ናእስ ዘይቤልዋ ፋሲካ። ወይቤሎሙ እግዚእ ኢየሱስ ለአርዳኢሁ እስመ ቀርበ ፋሲካ ወኢፈተውኩ እገብር ውስቴክሙ ፋሲካ እምቅድመ ጊዜየ። ወእምዝ ጸውዖሙ ለጴጥሮስ ወለዮሐንስ ወይቤሎሙ ሑሩ ኀበ ቅድሜክሙ ወትረክቡ ውስቴታ ብእሲ ዘይጸውር ጻህገ ማይ ወበልዎ ለበዓለ ውእቱ ቤት እስመ መድኅን ይፈቱ ይገብር ፋሲካ ምስለ አርዳኢሁ። ወውእቱ ያርእየክሙ ዘተኀርየ ወንጹሕ ወሠናይ ወርጹፈ። ወአስተዳለዉ ህየ ኵሎ ዘይትፈቀድ ሳህሉ ወብዙኅ የሀሉ። ስብሐት ለከ ኢየሱስ፣ ስብሐት ለኩሉ ውዱስ፣ ስብሐት ለከ ኢየሱስ ዘሩቅ አምድ፣ ስብሐት ለከ ኢየሱስ ቀዳሴ ዙፋኑ፣ ስብሐት ለከ ዘይትሰባሕ፣ ስብሐት ለከ ኢየሱስ ቃለ አብ ቅዱስ። እንበለ ደዌ ወሕማም እንበለ ጻዕር ወድካም አመ ከመ ዮም ያብጽሐነ ወያብጽሕክሙ እግዚአብሔር በፍሥሐ ወሰላም። አቡነ ዘበሰማያት። ቁሙ ወአጥብዑ ከመ ልብ ህልው። ለሰሚዐ ወንጌል ቅዱስ። ኦ እግዚእነ ወአምላክነ መሐረነ ወተሣሃለነ ወረስየነ ድልዋነ ለሰሚዐ ወንጌል። አቡነ ዘበሰማያት በል። ወንጌል ዘሉቃስ። ወቀርበ በዓለ መጸለት ዘስሙ ፋሲካ ወየኀሥሡ ሊቃነ ካህናት ወጸሐፍት በዘይቅትልዎ ለእግዚእነ ኢየሱስ ወኮኑ ይፈርህዎሙ ለሕዝብ። ወቦአ ሰይጣን ውስተ ልበ ይሁዳ አስቆሮታዊ ዘእም12 ፍሉጥ። ወሖረ ወተናገሮሙ ለሊቃነ ካህናት ወለጸሐፍት ዘከመ ያግብኦ ሎሙ። ወተገሠዉ ወተሰናአዉ ምስሌሁ ወተናገርዎ ወሀብዎ 30 ብሩረ። ወአስተኀለቁ ነገረ ወየኀሥሡ ሣኅተ ያግብኦ ሎሙ እንዘ ሀልዎ ሰብእ። ወበጽሐት ዕለተ መጸለት አመ ይጸብሑ ፍሥሓ ወይቤሎሙ እግዚእ ኢየሱስ ለጴጥሮስ ወለዮሐንስ ሑሩ ወአስተጋብኡ ለነ ፍሥሓ። ወይቤልዎ በአይቴ ትፈቅድ ናስተጋብእ ለከ ፍሥሓ? ወይቤሎሙ በውዒአክሙ ሀገረ ትረክቡ ብእሴ ዘይጸውር ጻሕለ ማይ ወትነብእዎ ኪያሁ ኀበ ጉባአ ቤት ወበልዎ ለበዓለ ውእቱ ቤት ይብለከ ሊቅ አይቴኑ ቤት ኀበ እበልዕ ፍሥሓ ምስለ አርድእትየ? ወውእቱ ያርእየክሙ ጽርሐ ዐቢየ ወንጹፈ ወስርግወ ወበህየ አስተዳልዉ ለነ። ወሐዊሮሙ ረከቡ በከመ ይቤሎሙ ወአስተዳለዉ ፍሥሓ። ወሶበ ኮነ ጊዜሁ ለድራር ፈቀደ እግዚእ ኢየሱስ ወ12 ሐዋርያቲሁ ምስሌሁ። ድኅረ ወንጌል። ጸሎተ ሐሙስ ጽባሕ እምግብረ ሕማማት ነው። ዕለተ ፋሲካ። ናሁ ቀርበ እግዚእነ ኢየሱስ ንግረነ መካነ ዘናስተዳልዎ ለከ ይቤሉ አርድእት። ፋሲካ ሥዉር። ኢየሱስ ክርስቶስ ፈነወ ክልኤተ እምአርዳኢሁ ኬፋሃ ወዮሐንስሃ ወይቤሎሙ ተንሥኡ ወሑሩ ኀበ ሀገር ወትረክቡ ብእሴ ዘይጸውር ጻሕለ ማይ ወሶበ ሖረ ትብልዎ አንትሙኒ ኀበ ቦአ ወበልዎ ለእግዚእ ውእቱ ቤት ይብለከ ሊቅ አይቴ መካን ዘእፌጽም ውስቴቱ ፋሲካ ወውእቱ ያርእየክሙ ጽርሐ ልዕልተ ወሥርጉተ ወንጽፍተ ወአስተዳልዉ ፍሥሐ በውእቱ መካን። ከመዝ ገብሩ በከመ ቃለ እግዚአብሔር ንዑ አሕዛብ ተፈሥሑ ወተሐሠዩ እስመ ቃለ እግዚአብሔር ኮነ ለክሙ ፋሲካ ፍሥሕ ቀዳሚ ከመ በግዕ አድኀነ ሕዝቦ እምቅኔ። ወፍሥሕሰ ሐዲስ ውእቱ ወልደ እግዚአብሔር ዘአድኀነ ዓለመ እምሀጉል በምግባራት ብዙኃት ወበአምሳላት ብዙኃት አስተዳለወ ብልሃዋተ ወመድኃኒተ ዘለዓለም። ወዝንቱ መድኃኒት ለኵሉ ዓለም ውእቱ እምሥራቅ እስከ ምዕራብ ሰሐበ ኵሎ ኀበ ልዕልና በብዝኀ ምሕረቱ ወጸጋሁ እንተ ሶጣ ውስተ ኵሎን መካናት ዘለዓለም ነሥአ ዘለነ ወረሰዮ ዘምስሌሁ ወወሰከነ ኅሪቶ ክርስቶስ መድኃኒነ። ጸልዩ በእንተ ጽንዓ ዛቲ መካን ወኵሎን መካናት እንተ አበዊነ ቅዱሳን ወገዳማት ወአዕሩግ ለእለ የኀድሩ ውስቴቶን ወዕቅበተ ዝንቱ ዓለም በምልኡ ከመ ይዕቀቦሙ እግዚኦ እምኵሉ እኩይ ወይስረይ ለነ ኃጣውእ። ለውስተ ዛቲ መካን ወእለ በኵሉ መካናት ከመ ያሠኒ እግዚእ ላዕሌነ ወላዕሌሆሙ በጥዒና ወበሕይወት ወይስረይ ለነ ወእመሂ በቀላያት ወበኵሉ ገጽ ወእመሂ በኵሉ ፍናዋት ከመ ይምርሖሙ እግዚእ ወያግብኦሙ ኀበ ማኅደሪሆሙ በፍሥሐ ወበሰላም ወይስረይ ለነ እንተ ትፈሪ ፍሬ ውስተ ዓለም ከመ ይባርኮሙ እግዚእ ወያብዝኆሙ ወያፈጽሞሙ በሰላም ዘእንበለ ሙስና ወይስረይ ለነ ወያርኅቦሙ ላዕሌነ በብሉት በኵሉ ጊዜ ወይስረይ ለነ። በሰላም ወበእንተ አብያተ ክርስቲያናት ዘኵሎን ዓለማት የሀሉ ሠናይ ወይስረይ ለነ። ሃይማኖት ክርስቶስ ቀዳሚ አበዊነ ቅዱሳን ሊቃነ ጳጳሳት ወአበዊነ ጳጳሳት ወአበዊነ ኤጲስቆጶሳት ወአበዊነ ቆሞሳት ወአበዊነ ቀሳውስት ወአበዊነ ዲያቆናት ወአበዊነ መነኮሳት ወአበዊነ ሕዝባውያን ወኵሎሙ እለ አዕረፉ ክርስቲያን ከመ ያዕርግ እግዚእ ነፍሳቲሆሙ ወይምሐሮሙ ኪያነሂ ወይስረይ ለነ። እስከ ነፍስ ደኃሪት ወይስረይ ለነ። ወይስረይ ለነ። አቡነ ጴጥሮስ ፓትርያርክ ርእሰ ሊቃነ ጳጳሳት ዘኤርትራ ወአበዊነ ሊቃነ ጳጳሳት ወአበዊነ ኤጲስቆጶሳት ወአቡነ ክቡር ጳጳስ አቡነ ጳውሎስ ከመ ይዕቀብ ሕይወቶሙ ወያጽንዖሙ ዲበ መናብርቲሆሙ ዓመታተ ብዙኃተ ወአዝማነ ነዋኃ በሰላም ወይስረይ ለነ። ይዕቀቦሙ እግዚእ ወያጽንዖሙ በሰላም ወይሰላም። ወእንስሳ ከመ ይባርኮሙ እግዚእ ወያጽንዖሙ ወይረድኦሙ ወይሰላም። ቤተክርስቲያን ወኵሉ መካናት ብፁዓነ ሃይማኖት ከመ ይባርኮሙ እግዚእ ወይዕስዮሙ ወይግበር ላዕሌሆሙ ምሕረተ ወይሰላም። ቁርባናት ወዕጣናት ወዘይት ወመጻሕፍተ አንብቦ ወኵሉ ንዋያተ ቤተ መቅደስ ከመ ይዕስዮሙ እግዚእ ዘይገይስ ውስተ ኢየሩሳሌም ሰማያዊት ወይሰላም። እለ አዘዙነ ከመ ንዘከሮሙ ለእለ አሐዱ አሐዱ በበአስማቲሆሙ ለይባርክ እግዚእ ላዕሌሆሙ ወየሀቦሙ ፍቅረ በቅድመ ምኵናን ወምኵናናት ዐበይት ወይስረይ ለነ። ወእለ ይሠይጡ ወይሣየጡ ወኵላ ነፍስ እፍርት ወኵሉ መካን ይምሐሮሙ እግዚእ ወይክሀሎሙ ወይስረይ ለነ። ወእለ ውስተ ጽዋዌ ወእለ ተሰዱ ወእለ ተአስሩ ማእሰረ እኩያን ሰይጣናት ከመ ይፍትሖሙ እግዚእ ወያድኅኖሙ ወይምርሖሙ ወኪያነሂ ወይስረይ ለነ። ከመ ይኅሥሡ ምሕረተ ለነፍሶሙ ለይዕቀቦሙ ምሕረተ እግዚእ አምላክነ ዘበአማን ፍጡነ ወይስረይ ለነ። ዓመት ከመ ስብሐተ አምላክነ ዘበአማን ይባርኮሙ ወያዕርጎሙ እስከ መስፈርቶሙ ወያስተፈሥሕ ገጻ ለምድር ወያጽንዕ ለኵሉ ዘሥጋ ወይጸውዕ መድኃኒተ ለኵሉ እንስሳ ወይስረይ ለነ። ከመ እግዚአብሔር ይዘከሮሙ በሠናይ ወይምሐሮሙ በኵሉ ጊዜ ወይስረይ ለነ። ይፈጽማ በሰላም ወያሰስል እምኔነ ተቃርኖቶ ለጸራዊ ወያድኅን ነፍሳቲነ ወይምሐረነ ወይሣሃለነ ወይስረይ ለነ። ወይትወከፍ ስእለተነ ወያፈጽመነ ዛተ ሰሙነ በዳኅና ወሰላም ወያርእየነ ብርሃነ ትንሣኤሁ በፍሥሐ ወሐሤት ወይስረይ ለነ። ወያርእየነ ብርሃነ ትንሣኤሁ በፍሥሐ ወሐሤት ወይስረይ ለነ። ወይስረይ ለነ። ክርስቶስ አምላክነ ዘመጽአ ወሐመ በእንቲአነ። ማርያም ድንግል ዘመዓዛ አፉኪ ጎል እንተ ትጸልዊ በገዳም ወልዳ ረድኤት የመሰለ። ተሰፎ ባዕድ። አትሮንሰ ሰሎሞን 84 ሰላም ለኪ። በከመ ልማድኪ አበወልድኪ። ያጠፍኦሙ ለሥሉስ ዐቢይ ነፍቅ ዘትቀታንስ። ንዋሙ ክቡር እግዚአብሔር ዘያአትት ኃጢአተ ዓለም ዘጾረ ሕማማተ በመስቀል በእንቲአነ ወአግዓዘነ እምአርዑተ ኃጢአት ወአንገፈነ እምእደ ሰይጣን በደሙ ክቡር ወመስቀሉ ማሕየዊ። ተወከፍ ኀቤከ ጻማነ ወተወከፍ ጸሎተነ ወቀጥቅጥ ኃይሎ ለጸላኢ ታሕተ እገሪነ ወብትክ እከየ መሣግሩ እንተ ትጸብአነ ወአፈጽመነ ዛተ ሰሙነ በዳኅና ወበሰላም ወአርእየነ ብርሃነ ትንሣኤከ ቅድስት በፍሥሓ ወበሐሤት በስእለታ ወበአስተብቍዖታ እንተ ትገብር በእንቲአነ እግዝእትነ ኩልነ ማርያም በጸሎተ ኩሎሙ ቅዱሳን ወሰማዕታት ለዓለመ ዓለም አሜን። አዙዝና በሉ። ባትሪ ወዲኣ ኣላ። ኣዚዝኩም ሃራ። በዚኣ ትመልእ እዚኣ። ኦ አሜን። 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 Thank you. Thank you. ወለክሙ አብያተ ክርስቲያናት። ወንጌለ መንግሥት። ወንጌለ መንግሥት። ክርስቶስ። ወልደ ዳዊት። ወልደ ዳዊት። አሜን። አሜን። እስመ አመ የኀልቅ። እስመ አመ የኀልቅ። ሰማይ ወምድር። ሰማይ ወምድር። ዘውታ። እንተ አሐቲ መታ። እንተ አሐቲ መታ። ወአሐቲ ፍልሰታ። ወአሐቲ ፍልሰታ። የኀልቅ ኦሪት ወነቢያት። ከሶበ ኩሉ። ከሶበ ኩሉ። ይትገበር። ይትገበር። ወይከውን። ወይከውን። ይእዜ እግዚእ። ይእዜ እግዚእ። ዘበዕብራይስጥ ልሳን። ዘበዕብራይስጥ ልሳን። ወንጌለ ማቴዎስ። ማቴዎስ። ስብሐት። Amen. ስብሐት። በስመ አብ ወወልድ ወመንፈስ ቅዱስ አሐዱ አምላክ። በሰዓቱ ወ3 ሰዓት። ኦሪት ዘፀአት። ወኮነ በሳኒታ ይቤሎሙ ሙሴ ለሕዝብ አንትሙ ጌጋየ ዐቢየ ወይእዜኒ አዐርግ ኀበ እግዚአብሔር ከመ ያስተስሪ ኃጢአተክሙ። ወገብአ ሙሴ ኀበ እግዚአብሔር ወይቤ እሴደከ እግዚኦ ናሁ አበሱ እለ ሕዝብ አበሳ ዐቢየ ወገብሩ ሎሙ አማልክተ ዘወርቅ። ወይእዜኒ አመ ተኀድግ ሎሙ ዘንተ ኃጢአተ ኅድግ ወእመ አኮሰ ደምስስ ኪያየ እመጽሐፍከ ዘጸሐፍከኒ። ወይቤሎ እግዚአብሔር ለሙሴ ለዝንቱ ሕዝብ ዘአበሰ በቅድሜየ እደመስሶ እመጽሐፍየ። ወይእዜኒ ሑር ወመሀሮሙ ለሕዝብ ውስተ መካን ዘእንበሌከ። ወናሁ መልአክየ የሐውር ቅድመ ገጽከ ወአመ ዕለት አዋርዮሙ አግብእ ላዕሌሆሙ ኃጢአቶሙ። ወቀተለ እግዚአብሔር እምሕዝብ በእንተ ዘአምለኩ ላህመ ዘገብረ ሎሙ አሮን። ወይቤሎ እግዚአብሔር ለሙሴ ሑር ወዕርግ እምዝየ አንተ ወሕዝብከ ዘአውጻእከ እምድረ ግብፅ ውስተ ምድር ዘመሐልኩ ለአብርሃም ወለይስሐቅ ወለያዕቆብ እንዘ እብል ለዘርእክሙ እሁባ። ወእፌንዎ ለመልአክየ ቅድሜከ ወያወፅኦሙ ለከናናውያን ወለአሞራውያን ወለኬዋውያን ወለፌርዛውያን ወለጌርጌሳውያን ወለኤዋውያን ወለኢያቡሳውያን። ወኢያግብኡከ ውስተ ምድር እንተ ታውሕዝ ሐሊበ ወመዓረ። ወኢየዐርግ ምስሌከ በእንተ ሕዝብከ እለ ያገዝፉ ክሳዶሙ ከመ ኢያኅልቆሙ በፍኖት። ዘሚክያስ ነቢይ በረከቱ ትኩን ምስሌነ ለዓለመ ዓለም አሜን። ወበእንተ ዝንቱ ከመዝ ይቤ እግዚአብሔር ናሁ አነ መከርኩ እኩየ ላዕለ ዝንቱ ሕዝብ በዘኢያንሥኡ እንከ ክሳዶሙ ወኢየሐውሩ እንከ ርቱዐ ፍኖት እስመ ታወግቦሙ ዕለተ እኪት ውእተ አሚረ ይሜስሉ ላዕሌክሙ ምስሌ። ወታስተቃቅዑ ወትበሉ ኀሰርነ ወሐተምነ ወይሰፍርዋ በሕብል ለምድር ሕዝብየ ወአልቦ ዘይክል ወዘየኀድግ ወይትካፈሉ ግራዊሆሙ። በእንተ ዝንቱ ኢትረክቢ ዘያዐውድ ለኪ ሐብለ ዲበ መክፈልትኪ ወእምውስተ ማኅበረ እግዚአብሔር ኢትበክዪ ወኢታንብዒ በእንተ ዝንቱ እስመ ኢይትኀደግ ኀሣርክሙ በእንተ ዘአምዕዑ ቤተ እስራኤል ወቤተ ያዕቆብ መንፈሰ እግዚአብሔር በዝንቱ ጌጋዮሙ እንዘ ነገሩ ሠናየ በኀቤሆሙ ወርቱዓን የሐውሩ ቦቱ ወይሜሕሉ ቅድመ። ወሕዝብየሰ ተቃወምዋ በቅድሜሃ ለሰላሞሙ ወይጸርርዋ ወሰረግዋ ኵናተ ወኀደግዎ ትኵልቶሙ ወይትቀጠቀጥዋ በውስተ ቀትል። ወበበይነ ዝንቱ ይገድፎሙ ለመላእክት ሕዝብየ እምውስተ ትርሲተ አብያቲሆሙ ወይሰድድዎሙ እስከ እኩይ ምግባሮሙ። ቅረብ አድባረ ወእለ እምፍጥረተ ዓለም ተንሥኡ ወሑሩ እስመ ኢኮነት እንቲአክሙ ዛቲ ዕረፍት። በእንተ ርኵሰትክሙ ጠፋእክሙ ወሀለቅክሙ ወጐየይክሙ እንዘ አልቦ ዘይዴግነክሙ። ጋኔን አቀመ ለከ ሐሰተ ወአብጻሕከ ሎቱ ወይነ ወጼጠሎ ወይከውን በነፊኒፎሙ ለዝንቱ ሕዝብ። ይትጋባእ ያዕቆብ ምስለ ኵሎሙ እለ ይጸንሑ እምጽንሖሙ ለተርፈ እስራኤል ወእሬስዮ ኅቡረ ለሚጠቶሙ ከመ አባግዕ ውስተ መጽብብ ወከመ መርዔት ውስተ ምብያቲሆሙ ወይትባልሑ እምሰብእ እኩያን። ወበእንተ ቅትለቶሙ እንዘ ይትቃተሉ በቅድመ ገጾሙ ኀልፈ እምአናቅጽ ወወፅኡ እንተ ውስቴታ ወሖሩ ንጉሦሙ በቅድመ ገጾሙ እግዚአብሔር ይምሐሮሙ። ጥበበ ሲራክ በረከቱ ትኩን ምስሌነ ለዓለመ ዓለም አሜን። ጥበብ ትዌድሳ ነፍሳ ወትትሜካሕ በማእከለ አሕዛብ። ውስተ ማኅበረ ልዑል ትከሥት አፉሃ ወትትሜካሕ በቅድመ ኃይሉ። አንሰ እምአፉሁ ለልዑል ወፃእኩ ወከመ ጌሜ ከለልክዋ ለምድር። አንሰ ውስተ ሰማያት ኀደርኩ ወመንበርየኒ ውስተ ዐምደ ደመና። ወሖርኩ ባሕቲትየ አጽናፈ ሰማይ ወአንሶሰውኩ ውስተ ዐመቀ ቀላይ። ወመልአት ማዕበለ ባሕርየ ውስተ ኵሉ ምድር ወኢያጥረይኩ በውስተ ኵሉ አሕዛብ ወውስተ ኵሉ ሕዝብ። ወእምድኅረ ዝ ኵሉ ዕረፍተ ኀሠሥኩ ውስተ ርስተ መኑ እንከ አኀድር። ወእምዝ አዘዘኒ ፈጣሬ ኵሉ ወአዕረፈ ሊተ ፈጣሪየ ወመንበርየ ወይቤለኒ ኀበ ያዕቆብ ኅድሪ በውስተ እስራኤል ተዋረሲ። እምቅድመ ይትፈጠር ዓለም ፈጠረኒ ወኢይጠፍእ ለዝሉፉ ለዓለመ ዓለም። ወተለአኩ በውስተ ደብተራሁ ቅዱስ በቅድሜሁ በውስተ ጽዮን አስመርኩ ወከማሁ ውስተ ሀገርኒ ቅድስት አዕረፍኩ ወበኢየሩሳሌምኒ ምኵናንየ ኀበ አኰነነኒ። እምካልእ አረጋዊ መንፈሳዊ ድርሳን። ወጹም ምስሌሁ ሶበ ይጸውም ወአመ ይትዌለጦ ለማይ ወይሬስዮ ወይነ። ሀሎ ሶቤሃ እንዘ ትመልኦሙ ለመሳክብት ማይ ወአመ ይነብር ውስተ ዐዘቅት ምስለ ሳምራዊት አጽምእ ትምህርተ ግበር መንፈሳዊ ወሰጊደ ፍጹመ ዘመንፈስ ዘኪያሁ የኀሥሥ አብ። ወአመ ያነሥኦሙ ለምዉታን አእምር ከመ ላዕሌሁ ውእቱ ትንሣኤ ሙታን። ወሶበ ይባርክ ዲበ ኅብስት ጹር አስፈሬዳተ በመዛሪከ ወሀብ ለጉቡኣን። ወአመ የሐውር ገዳመ ሑር ምስሌሁ ወአስተፋንዎ። ወአመ ይነውም ዲበ ሐመር አንቅሖ ለሊከ። ወውስተ ጉባኤሁ ሀሉ ምስሌሁ ወውስተ ፍንዋት ሀሉ ምስሌሁ ወኀበ ገዳም ሀሉ ምስሌሁ ወውስተ ሐመር ሀሉ ምስሌሁ ኀበ ደብረ ዘይት እንዘ ይጼሊ ሀሉ ምስሌሁ ወውስተ ምኵራብ አጽምእ ትምህርታቲሁ። ወሀሉ ውስተ መቃብር ምስለ አልዓዛር ከመ ያንሥአከ ወትፃእ ምስሌሁ እምውሳጤ ጽልመት ዘአብ። አርሕስ እገሪሁ በአናብዒከ ከመ ማርያም ወመዝምዝ በሥርዓተ ርእስከ ከመ ትስማዕ እምቃሉ ስርየተ ኃጢአትከ። ርፍቅ በእንግድዓሁ በጊዜ ድራር ወሶበ ይፌትት ኅብስተ ተመጥው እምኔሁ። ወአመ የሐጽብ እግረ አርዳኢሁ ቅረብ ኀበ ምሕጻብ ከመ ይሕጽበከ እምኃጣውኢከ። መላእክት ሣልሲት ኀበ አሐዱ እኁ ዘኮነ ያፈቅሮ ወእምዝ ገነየ ለሰይጣን ወአኀዘ ያዕርፍ ለአረጋዊ ላዕሌሁ። ወይቤ አንሰ እትፌሣሕ ፈድፋደ ሶበ ተሐምየኒ ወትጼዐለኒ እሄሉ አነ ከመ ዘበውቄጥ አላ አንተሰ ትብለኒ ሶበ እጼዐሎ ለምንት ይትዔገሠኒ። ስማዕ ይእዜ ዘእነግረከ ይቤ እግዚእነ ብየ ጥምቀት ዘአጠምቅ ወሀለወኒ እፈጽማ ዘውእቱ አንሰ ድልው ለሞት ወአጸንዓ መቃብረ። ወባሕቱ አኮ መፍትው ለይሁዳ ፍቁሩ ከመ ያገብኦ። ሃይማኖተ አበው መልእክተ ሲኖዶሊቆን ዘአብ ንጹሕ አባ ዮሐንስ ሊቀ ጳጳስ ዘአንጾኪያ ኀበ አብ ንጹሕ አባ ሚናስ ሊቀ ጳጳስ ዘእስክንድርያ ወግብፅ ወምዕራብ። ነአምን በአብ ወወልድ ወመንፈስ ቅዱስ ሥላሴ ዕሩያን ህላዌ እንዘ አሐዱ መለኮት ወአሐቲ ኃይል ወአሐቲ ሥልጣን ዘሠለስቱ አካላት ልሉያን በገጻት ዘበአማን። ዓዲ ንሕነሰ ንትአመን ወንእመን በእንተ ትሥጉተ እግዚአብሔር ቃል አሐዱ ህላዌ ወአሐዱ አካል እንበለ ውላጤ ወኢተፈልጦ ወኢሚጠት። እስመ ክርስቶስ ኃይሉ ውእቱ እግዚአብሔር አብ ወጥበብ ዘቦቱ ኩሉ መዛግብተ ሃይማኖት ወአእምሮ። እስመ ውእቱ ፈቀደ ይእዜ ይትመሰለነ ከመ ይፈጽም ሕጸጽነ ወያንሥአነ እምድቀትነ ዘወደቅነ ባቲ ዘበጻሕነ ለሙስና ወሀጉል። ወኢትኀሥሥ ዘይትሌዐል እምኅሊና እጓለ እመሕያው ወዳእሙ ንትአመን ትሥጉቶ ለእግዚአብሔር ቃል እንበለ ዕቀብት ወኢተወላውሎ። ወኢንክሕድ ከመ ውእቱ አሐዱ ህላዌ ወአሐዱ አካል ቃል ዘተሠገወ በእንቲአነ። ወዓዲ ኢንትዌከፍ ንባቦ ለዩልያኖስ ፈሪሳዊ ዘይቤ ምትሐት ውእቱ ሥጋሁ ለክርስቶስ። እስመ ውእቱ ይብል ከመ ዝንቱ ሥጋሁ ለክርስቶስ ኢፍጡር ወኢግሁድ ኢየሐምም ወኢይመውት። ወዝንቱ ንባብ ይትማሰል ምስለ ንባቡ ለማኒ ረሲዕ ዘይቤ ምትሐት ውእቱ ሥጋሁ ለክርስቶስ እግዚእነ። ወውእቱሰ እንዘ ያከብር ሥጋሁ ለእግዚእነ ክርስቶስ ያበጽሕ ኀበ ዕልወት ወካሕድ ሕማማቲሁ ለክርስቶስ ማሕየዊ። ወዓዲ ይቤ እስመ ሥጋ ዘፍጡር እምእግዚአብሔር እምድር መሪት ወደየ ውስቴቱ ነፋስ ነባቢት ወለባዊት ወለሊሁ በህላዌሁ ኢየሐምም ወኢይመውት። ንሕነሰ ንብል እግዚአብሔር ቃል ሐመ በሥጋሁ ወኢየሐምም በመለኮቱ። እፎኑ ይደሉ ይሕምም በህላዌ መለኮቱ ወይጥዕም ሞተ ዝኩ ዘኢይቀርቦ ምንትኒ እሙስና ወሀጉል። ወባሕቱ ኩሎሙ ሐዋርያት ወንጌላውያን ኄራን ወኩሎሙ ማኅበራነ ምስጢራት ቤተ ክርስቲያን ቅድስት ሰበኩ ገሃደ። በረከቶሙ ለእሉ መምህራን የሀሉ ምስሌነ ለዓለመ ዓለም አሜን። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። ወኮነ አሐቲ ዕለት እንዘ የዐውድ ካህን ወየዐጥን ቤተ ክርስቲያን በጽሐ ኀበ ሥዕለ እግዝእትነ ማርያም ዘምስለ ፍቁር ወልዳ ወቀጠዎ መልአከ እግዚአብሔር ወይቤሎ ዕጥን ሥዕለ እግዝእትነ ቅድስት ድንግል በክልኤ ማርያም ወላዲተ አምላክ ወሀባ ሰላመ ወኢትጐግእ። ወገብረ ከማሁ ወገሰሰ ዐምደ በእዴሁ እንዘ ይኤምኃ ለሥዕለ እግዝእትነ ቅድስት ድንግል በክልኤ ማርያም ወላዲተ አምላክ ወአጽፈፈ እዴሁ ለውእቱ ካህን ኮነት ቅርስተ ውስተ ዐምድ ዘሥዕል ወሀለወት እስከ ዮም። ወፈጺሞ አባ ብንያሚ ቅዳሴ ቤተ ክርስቲያን ገብረ በዓለ ኤጲፋንያ ወአንቅዐ ሎሙ እግዚአብሔር ማየ ወሰመይዎ ዮርዳኖስ ወተጠምቀ ሊቀ ጳጳሳት አባ ብንያሚ ወኩሉ ጉባኤ። ወፈጺሞ ኩሎ ሥርዓተ ተመየጠ ኀበ እስክንድርያ ወለአከ ኀበ ንጉሥ ወዜነውዎ ኩሎ ዘኮነ። ተፈሥሑ ዐቢየ ፍሥሐ ንጉሥኒ ወሰብአ መንግሥቱ። ወሰምዐት ኢላርያ ወለተ ዘይኑን ንጉሥ ጐየት እምአቡሃ ወበጽሐት ኀበ ደብረ አስቄጥስ ወመነኮሰት በህየ። ወአዘዘ ንጉሥ መኳንንተ ግብጽ ከመ የሀቡ ኩሎ ጸባኢተ ለገብረ ገዳመ አስቄጥስ ለመፍቀደ መነኮሳት ወለአብያተ መነኮሳት። ወፈጺሞ ዘንተ ተዝካረ ሠናየ አዕረፈ በሰላም ወቦአ ውስተ መንግሥተ ሰማያት በጸሎታ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን። መዝሙር 93። ተአምር ወመንክር ዘገብረ እግዚእነ ወአምላክነ ወመድኃኒነ ኢየሱስ ክርስቶስ ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። ወእምድኅረ ዝንቱ ሖሩ ጴጥሮስ ወዮሐንስ ወረከቡ ለውእቱ ብእሲ ዘአመሮሙ እግዚእነ ኢየሱስ ክርስቶስ ወነገርዎ ኵሎ ዘይቤሎሙ። ወውእቱኬ አርአዮሙ ጽርሐ ወአስተዳለዉ ውስቴታ ኵሎ ዘይትፈቀድ ለበዓል። ወአይሁድሰ ወሀቡ ሕልያነ ለብዙኃን እስመ መሀራ ወይቤልዎሙ ለእመ ርኢክምዎ ለወልደ ማርያም በበዓል ንግሩነ ዜናሁ። እስመ ካህናት ወሊቃውንት ተጋብኡ ወተማከሩ ከመ ይቅትልዎ። ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። አቡነ ዘበሰማያት። ወይንእዋ ለነፍሰ ጻድቅ ወይኴንን ደመ ንጹሐ ወኮነኒ እግዚአብሔር ጸወንየ። መዝሙር 93፣ 25፣ 21። ወይንእዋ ለነፍሰ ጻድቅ ወይኴንን ደመ ለነፍሰ ጻድቅ ወይኴንን ደመ ንጹሐ ወኮነኒ እግዚአብሔር ጸወንየ። ብዙኃን በሰሚዐ ወንጌል እግዚእነ ወአምላክነ መሐረነ ወተሣሃለነ ወረሰየነ ድልዋነ ለሰሚዐ ወንጌል ቅዱስ። ወንጌል ዘማቴዎስ። ወበቀዳሚት ዕለት ፍሥሐ ቀርቡ አርዳኢሁ ለእግዚእ ኢየሱስ ወይቤልዎ በአይቴ ትፈቅድ ናስተዳሉ ለከ ትብላዕ ፍሥሐ። ወይቤሎሙ እግዚእ ኢየሱስ ሑሩ ውስተ ሀገር ኀበ እገሌ ወበልዎ ለበዓለ ውእቱ ቤት ይብለከ ሊቅ ጊዜየ ቀርበ ወበኀቤከ እገብር ፋሲካ ምስለ አርድእትየ። ወገብሩ አርዳኢሁ በከመ አዘዞሙ እግዚእ ኢየሱስ ወአስተዳለዉ ሎቱ ፍሥሐ። እምድኅረ ወንጌል ዘ3 ሰዓት። ወሶበ ኮነ ጽባሐ ይቤሎሙ ሙሴ ለአሕዛብ እስመ አንትሙ አበስክሙ በአበሳ ዐቢይ ወይእዜኒ አነ አዐርግ ኀበ እግዚአብሔር ለእመ ያስተሰርይ ለክሙ ኃጢአተክሙ። ወገብአ ሙሴ ኀበ እግዚአብሔር ውስተ ቦቅዓ ወአስተብቍዐ ወይቤ እግዚኦ እግዚእየ ናሁ አበሰ ዝንቱ ሕዝብ ኃጢአተ ዐቢየ ወገብሩ ሎሙ አምላከ እምወርቅ። ወእምይእዜ እስከ እስእለከ ከመ ትስረይ ሎሙ ኃጢአቶሙ ወለእመ ኢትሰረይ ሎሙ ደምስስ ስምየ እመጽሐፍ ዘጸሐፍከኒ። ወይቤሎ እግዚአብሔር ለሙሴ ቅድሜየ ሎቱ እደመስሶ እምነ መጽሐፍየ። ወይእዜኒ ተሰወጥ ምስለ ዝንቱ ሕዝብ ኀበ ዘእብለከ ናሁ መልአኪየ የሐውር ቅድሜከ ወበዕለተ ሐውጾትየ እኰንኖሙ በእንተ ኃጢአቶሙ። ወዘበጦሙ እግዚአብሔር ለሕዝብ በእንተ ዘአምለኩ ላህመ ዘገብረ ሎሙ አሮን። ወይቤሎ እግዚአብሔር ለሙሴ ሑር እምዝየ አንተ ወሕዝብከ ዘአውፃእክሞ እምድረ ግብፅ ኀበ ምድር ዘመሐልኩ ለአብርሃም ወለይስሐቅ ወለያዕቆብ ከመ አሀባሃ ለዘርኦሙ። ወናሁ እፌኑ መልአኪየ ቅድሜከ ኀበ ምድር እንተ ታውኅዝ ሐሊበ ወመዓረ። ርእዩ ኦ አኀውየ አኀው ኀበ ብኩረ ዝንቱ ዐቢይ ነቢይ ወአስተብቍዖቱ ኀበ እግዚኡ በእንተ መድኃኒተ ሕዝቡ። ወኮነ አምሳለ ዛቲ ግብር ዘሀለወት ትኩን እስመ እግዚእነ ኢየሱስ ክርስቶስ ሶበ በቀለ ንስሐ ሕዝቡ በደም ሐመ በአፍአ ሀገር ወንጽሐኬ ንሕነኒ ካዕበ ኀቤሁ አፍአ እምትዕይንትነ ጸዊረነ ስእለቶ። እስመ አልብነ ሀገር ዝየ ዘትነብር ወባሕቱ ንሴፎ መንግሥተ ዘሀለወት ትምጻእ። ወላዕለ እዴሁ ናዕርግ ስብሐተ ወመሥዋዕተ ኵሎ ጊዜ ኀበ እግዚአብሔር እንተ ይእቲ ፍሬ ከናፍሪነ ዘተአኵተ በጾሙ። ወንስአሎ ድኂነ እምአበሳነ ወዳኅፃቲነ ክርስቶስ መድኃኒነ። በእንተ ጽንዐ ዛቲ መካን ወኵሎን መካናት እንተ አበውነ ቅዱሳን ወገዳማት ወአዕሩግ እለ የኀድሩ ውስቴቶን ወዕቅበተ ዝንቱ ዓለም በምልኡ ከመ ይዕቀቦሙ እግዚእ እምኵሉ እኩይ ወይስረይ ለነ ዛቲ መካን ወለኵሉ መካናት ከመ ያሠኒ እግዚእ ላዕሌነ ወላዕሌሆሙ በጥዒና ወበሕይወት ወይስረይ ለነ እመሂ በምድር ወእመሂ በባሕር ወእመሂ በአፍላግ ወእመሂ በቀላያት ወበኵሉ ገጽ ወእመሂ በኵሉ ፍናዋት ከመ ይምርሖሙ እግዚእ ወያግብኦሙ ኀበ ማኅደሪሆሙ በፍሥሐ ወበሰላም ወይስረይ ለነ ፍሬ ውስተ ዓለም ከመ ይባርኮሙ እግዚእ ወየአዕዞሙ ወያፈጽሞሙ በሰላም ዘእንበለ ሙስና ወይስረይ ለነ በቅድመ ኵሎሙ ምኵናን ወምኵናናት ወያርኅብ ልቦሙ ላዕሌነ በኅሩት በኵሉ ጊዜ ወይስረይ ለነ ወመስተቃትላነ ጽርሐ ከመ እግዚእ ይዕቀብ በሰላም ወበእንተ አብያተ ክርስቲያናት ኵሎን ዓለማት የሀልዩ ሠናየ ወይስረይ ለነ ሃይማኖተ ክርስቶስ እምቀዳሚ አበዊነ ቅዱሳን ወሊቃነ ጳጳሳት ወአበዊነ ጳጳሳት ወአበዊነ ኤጲስ ቆጶሳት ወአበዊነ ኤጲስቆጶሳት ወአበዊነ ቀሳውስት ወአበዊነ ዲያቆናት ወአበዊነ መነኮሳት ወአበዊነ ሕዝባውያን ወኵሎሙ እለ አዕረፉ እምክርስቲያን ከመ ያዕርፍ እግዚእ ነፍሳቲሆሙ ወይምሐሮሙ ወኪያነሂ ወይስረይ ለነ ወያጽንዖሙ በሃይማኖት ርትዕት እስከ ነፍስ ደኃሪት ወይስረይ ለነ መድኃኒተ ሕዝብ ወዕቅበተ ኵሉ መካን ወይስረይ ለነ ሊቀ ጳጳሳት ዘኤርትራ ወሊቀ ጳጳሳት ዘኤርትራ ወአበዊነ ሊቃነ ጳጳሳት ወኤጲስ ቆጶሳት ወአቡነ ክቡር ጳጳስ አባ ጳውሎስ ከመ ይዕቀብ ሕይወቶሙ ወያጽንዖሙ ዲበ መናብርቲሆሙ ዓመታተ ብዙኃተ ወአዝማነ ነዋኃተ ዘበሰላም ወይስረይ ለነ። ይባርኮሙ እግዚእ ወያፈጽሞሙ በሰላም ወይዝረዕ ለነ። እምነ ሰብእ ወእንስሳ ከመ ይባርኮሙ እግዚእ ወያጽንዖሙ ወይረድኦሙ ወይዝረዕ ለነ። ቤተ ክርስቲያን በኵሉ መካን ብፁዓነ ሃይማኖት ከመ ይባርኮሙ እግዚእ ወይዕስዮሙ ወይግበር ላዕሌሆሙ ምሕረተ ወይዝረዕ ለነ። ወመጻሕፍተ አንብቦ ወኵሉ ንዋያተ ቤተ መቅደስ ከመ ይዕስዮሙ እግዚእ በዘይኄይስ በኢየሩሳሌም ሰማያዊት ወይዝረዕ ለነ። ከመ ንዘከሮሙ ለለ አሐዱ አሐዱ በበአስማቲሆሙ ለይባርክ እግዚእ ላዕሌሆሙ ወየሀቦሙ ፍቅረ በቅድመ ምኵናን ወምኵናናት ዐበይት ወሥልጣናት ወይዝረዕ ለነ። ወዘራእያን ወሐራሳውያን ወእለ ይሠይጡ ወይሣየጡ ወኵላ ነፍስ ዕጽብት ወኵሉ መካን ከመ ይምሐሮሙ እግዚእ ወይሣሀሎሙ ወይዝረዕ ለነ። ወእለ ውስተ ጽዋዕ ወእለ ተሰዱ ወእለ ተአስሩ በማእሰረ እኩያን ሰይጣናት ከመ ይፍትሖሙ እግዚእ ወያድኅኖሙ ወይምሐሮሙ ወኪያነሂ ወይዝረዕ ለነ። ቅዱስ ከመ ይኅሥሡ ምሕረተ ለነፍሶሙ ለይርከቦሙ ምሕረተ እግዚእ አምላክነ ዘበአማን ፍጡነ ወይዝረዕ ለነ። ወአፍላግ ዘዝንቱ ዓመት ከመ ክርስቶስ አምላክነ ዘበአማን ይባርኮሙ ወያዕርጎሙ እስከ መስፈርቶሙ ወያስተፍሥሕ ገጻ ለምድር ወያጽንዕ ለኵሉ ዘሥጋ ወይጸጉ መድኃኒተ ለኵሉ እንስሳ ወይዝረዕ ለነ። ከመ እግዚአብሔር ይዘከሮሙ በሠናይ ወይምሐሮሙ በኵሎ ጊዜ ወይዝረዕ ለነ። ሰላም ወያስተስርይ እምኔነ ተቃርኖቶ ለጸላኢ ወያድኅን ነፍሳቲነ ወይምሐረነ ወይሣሀለነ ወይዝረዕ ለነ። ወያፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይዝረዕ ለነ። ወያፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይዝረዕ ለነ። ስእለትነ ወያፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት ወይዝረዕ ለነ። ሰላም ለኪ ማርያም ንግሥተ ሰማያዊ ምድር። ሰላም ለኪ። ሰላም ለኪ። ሰላም ለኪ። ሰላም ለኪ። በኵሉ ኀልዮቶሙ ወረሲኖሙ ውስተ ፍቅር ወሰላም እንተ ትትለዓል እምኵሉ ሕሊና ወልቡና፣ እስመ አስተብቍዖት እንተ ትገብር እግዝእተ ኵልነ እግዝእትነ እግዝእተ ኵልነ ወላዲተ አምላክ ቅድስት ወንጽሕት ማርያም ወአርባዕቱ ብርሃናውያን ዐበይት ሚካኤል ወሱራፌል ወአርባዕቱ እንስሳ እለ እንበለ ሥጋ ወአርባዕቱ አካለ ሰማይ ወአበዊነ ልዑላነ ዝክር ቅዱሳን አብርሃም፣ ይስሐቅ ወያዕቆብ አርእስተ አበው ወቅዱስ ዮሐንስ መጥምቅ 12400 ሕፃናት ቅዱሳን ወአቡነ ሊቃውንተ ሐዋርያት ቅዱሳን ወቅዱስ ማርቆስ ሐዋርያ ወሰማዕት ወወንጌላዊ 72,50318 ብርሃነ ሃይማኖት፣ ሰለስቱ ደቂቅ ቅዱሳን ሐናንያ ወአዛርያ ወሚሳኤል ወቅዱስ እስጢፋኖስ ሊቀ ዲያቆናት ወቀዳሜ ሰማዕት ወቅዱስ ጊዮርጊስ ወቅዱስ ቴዎድሮስ ምስራቃዊ ወቅዱስ መናዴዎስ ወቅዱስ መርቆሬዎስ ወቅዱስ አምናስ ወቅዱስ አቡኒ ወቅዱስ ፊላታዎስ ወቅዱስ ምንናን ወቅዱስ አብድን ወቅዱስ ገላውዴዎስ ወቅዱስ ፋሲለደስ ወቅዱስ ፊቅጦር ወቅዱስ ሚናስ ወቅዱስ ቂርቆስ ወእሙ ኢያቤጣ ወኵሎሙ ሰማዕታት ወአባ ኖብ ድንግል አዛን መስተጋድል ሰማዕተ ዋሕድ ወእግዚእ አብ ዐቢይ ወጻድቅ አባ እንጦንስ ወአቡነ አባ ጳውሊ ወአበዊነ ቅዱሳን ሠለስቱ ኤጳርሳት ወአቡነ አባ ዮሐንስ ሐጺር ወጻድቅ አባ ቡላ ወአቡነ አባ ግዙር ወአቡነ አባ አሞን ወአቡነ አባ ዮሐንስ ጠማ ወአቡነ አባ ጴንጤሌዎን ወአቡነ አባ ሲኖዳ ወአቡነ አባ ብስኖዳ ወአቡነ አባ በትጹን ወአቡነ አባ ጳኩሚስ ወአቡነ አባ አበግዮዝን ወአቡነ አባ ከሱማ ወአበዊነ ቅዱሳን ሮማውያን መክሲሞስ ወዲማቴዎስ ጽኑዕ ወቅዱስ አባ ሙሴ 49 ሰማዕታት ወኵሎሙ ለባስያነ መስቀል ጻድቃን ወኄራን ወመልአከ ዛቲ ዕለት ብሩክ። በረከቶሙ ወጸጋ ረድኤቶሙ ወድንግልና ሣህሎሙ ወትረ የሀሉ ምስሌነ ለዓለመ ዓለም። አሜን። ሑሩ በ3 ሰዓት ወተጋብኡ በ6 ሰዓት። 41 ኪርየ ላይሶን፣ 12 አቡነ ዘበሰማያት። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 20 ወረቡዕ ለሚያዝያ በዛቲ ዕለት ኮነ ቅዱስ ሕፃና ሰማዕተ ወቅዱስ ቄርሎስ ዘጽሑፍ ዜናሁ አመ 18 ለመጋቢት። ውእቱኬ እምድኅረ ኮነ ለዝንቱ ቅዱስ ሕፃና ምስለ ቢጹ ዮስጠንጦስ ነሥአ አክሊለ ጽምእ ወጠርበ ቅዱስ ሕፃና ውስተ ቤተ መዋቅሕ ወተአስረ መኰንነ ሀገረ ፈርማ ወተሠይመ ካልእ መኰንን ይእዜሁ። አዘዞ ለንጉሥ ከሃሊ ለውእቱ መኰንን ከመ ኢያትርፍ እንዘ ይዜከር ስሞ ለኢየሱስ ክርስቶስ ክልኤቱ ስብሐት። ወሶበ ነገርዎ ገድሎ ለዝንቱ ቅዱስ ሕፃና ወአይድዕዎ ከመ ውእቱ እምልሳነ ሐራ ወከሠቱ ሎቱ ዘከመ ኰነንዎ ኵነኔ ዐቢየ ወኢተመይጠ እምክሩ ወአዘዘ ይልብሶ ልብሰ ሰይፍ ወነሥአ አክሊለ ጽድቅ በመንግሥተ ሰማያት። ወርእየት እሙ መላእክተ ብርሃን አብያነ እንዘ ያዐርግዋ ለነፍሱ በክብር ሰማያት ወነገረት ዘንተ ዘከመ ርእየ። ወእምዝ ነሥኡ ሥጋሁ ለቅዱስ ሕፃና ወገነዝዎ ወአንበርዎ ምስለ ሥጋሁ ለቅዱስ ኤስድሮስ። ወሥጋሁኒ ይነብር ሀገረ ሰምሎ ወይትገበር ሎሙ በዓል ውስቴታ ወያስተርኢ እምኔሆሙ ተአምራት ወመንክራት ዐበይት ለዘየሐውር ኀቤሆሙ በአሚን። ወእግዚአብሔር ይምሐረነ በጸሎቶሙ ለኵልነ አሜን። ሰላም ለሕፃና ዘአንኀ ዐጽቆ በነቅዐ አእምሮ ተሐፂኖ ወበጥበበ ጥበብ ልሂቆ ሥጋሁ ቀበሩ ምስለ ሥጋ ኤስድሮስ በተላጽቆ ወነፍሶ አዕረጉ መላእክት ወኢትትፈጸም አጻዕቆ እንዘ ያነክሩ ትዕግሥቶ ወጽድቆ። ወበዛቲ ዕለት አዕረፈ ቅዱስ አባ ስንጥዩ ሊቀ ጳጳሳት ዘሀገረ እስክንድርያ ወውእቱ እምኍልቆሙ ለአበው ሊቃነ ጳጳሳት 65። ወዝንቱ ቅዱስ መንፈሳዊ እምንእሱ ወልህቀ በቤተ ክርስቲያን ዘቅዱስ አባ መቃርስ በገዳመ አስቄጥስ በገቢረ ሠናይ ወትሩፋት ወተጸምዶት ወተጋድሎት ወተሠይመ አበምኔት በገዳመ አስቄጥስ። ወኀረይዎ ኤጲስቆጶሳት ወኵሎሙ ሕዝብ ወሠየምዎ ሊቀ ጳጳሳት ላዕለ ሀገረ እስክንድርያ ወበጽሖ ምንዳቤ ዐቢይ ወሐዘን ብዙኅ በኵሉ መዋዕለ ሕይወቱ። አመንደብዎ ነገሥተ ተንባላጥ ወአኀዝዎ እንዘ የኀሥሡ እምኔሁ ንዋየ ወኢኮነ ኀቤሁ ምንተ እንዘ ይሁቦሙ። ወባሕቱ ገብረ እግዚአብሔር በእደዊሁ ተአምራተ ወመንክራተ ብዙኃተ ወፈወሶሙ ለብዙኃን ድውያን እምደዌሆሙ ዕፁብ ወአውፅኦሙ ለሰይጣናት ሕንጸት። ወአዝነመ እግዚአብሔር በጸሎቱ ዝናመ ላዕለ ሀገረ መርዩጥ እስመ እሙንቱ ነበሩ 3 ዓመተ በረኃብ ዐቢይ ወኀጥአ ዝናም ወየብሱ ዐዘቅት ወአፍላጋት ወቀርቡ ለመዊት እምጽምአ ማይ። ወሶበ መጽአ ዝንቱ አብ ኀቤሆሙ ከመ ይግበር በዓለ ውስተ ቤተ ክርስቲያን ዘቅዱስ ሚናስ ሰማዕት ወተጋብኡ ኀቤሁ ኵሎሙ ሰብአ ይእቲ ሀገር ወነገርዎ ዘከመ ተመንደቡ በኀጢአ ማይ። ውእቱኒ ናዘዞሙ ወሶበ ፈጸመ ቅዳሴ ሰአለ ኀበ እግዚእነ ከመ ይሥሀሎሙ ለፍጥረቱ ወይምሐሮሙ። ወሶበ ኮነ ዕርበተ ፀሐይ አኀዘ ያንጠለጥል ዝናም ወእምዝ ጽሕወ። ወይቤ ዝንቱ አብ ኦ እግዚእ ኢየሱስ ክርስቶስ ዘለከ ስብሐት ወበእለ ንበርከከ ከመ ትምሐሮሙ ወትሥሀሎሙ ለሕዝብከ በብዕለ ሣህልከ ወብዙኅ ምሕረትከ ይምልኡ ወይጽገቡ እምምሕረትከ ወበረከትከ ወበምሕረትከ። ወዘንተ ብሂሎ ቦአ ውስተ ምስካቢሁ ከመ ይጸሊ ጸሎተ ንዋም ወእምዝ ሰአለ ኀበ እግዚአብሔር ከመ ይዘከሮሙ ለሕዝቡ ወይምሐሮሙ። ወሶበ ፈጸመ ጸሎተ ኮነ ነጐድጓድ ዐቢይ ወመብረቅ ወወረደ ዝናም ብዙኅ ወመልአ ኵሎ ግበባተ ወዐጸዳተ ወአዕዋዳተ ወነበረ ውስተ ይእቲ ምድር 3 ዓመተ ህየንተ እማንቱ 3 ዓመታት ዘኮነ ቦቶን ረኃብ። ወበካልእ ጊዜ ተጋብኡ ዓረብ ወበጽሑ ኀበ ገዳመ አስቄጥስ ወዐገትዎሙ ለአድባራት ወፈቀዱ ይቅትልዎሙ ለኵሎሙ ነፍሳት እለ የኀድሩ ውስቴቶሙ ወይመዝብርዎሙ ለአድባራት። ወዝንቱ አብ ነሥአ መስቀለ ዚአሁ ወወፅአ ኀቤሆሙ። ወሶበ ርእዩ መስቀለ ዚአሁ ገብኡ ዲቤሆሙ ወኢገብሩ እኩየ ላዕለ እመኑሂ ሥሙራ። ወሰደደ ካዕበ ዝንቱ አብ በትምህርቱ ኵሎ ክሕደተ እምብሔሩ ወእመርዔቱ። እስመ በውእቱ ጊዜ ሀለዉ ሰብእ እለ ይብሉ ዘየአምን በእንቲአነ ሰብእ ባሕቲቱ ወአኮ አምላክ። ወጸሐፈ ዝንቱ አብ መልእክተ ወፈነዋ በመዋዕለ ዐቢይ ጾም ቅድስት ውስተ ኵሎን አይሁድ እንዘ ይሰብክ ውስቴታ ዘይብል እስመ ዘየአምን በእንቲአነ እግዚአብሔር ቃል በሥጋሁ ዘኢተፈልጠ እመለኮቱ ኢአሐተ ሰዓተ ወኢአሐተ ቅጽበተ ዓይን። እስመ ቀጠያት ኮኑ አሐደ ጠባዒ ኢተፈልጡ ግሙራ በግብር እምኵሉ ምግባራት ኢበጊዜ ሕማማት ወሞት ኢተፈልጡ። ወሶበ አንበብዋ ለዛቲ መልእክት ውስተ ኵሎን አይሁድ ተፈሥሑ ባቲ ሕዝበ ክርስቲያን ዐቢየ ፍሥሐ ወአስተርአዩ ካዕበ ሰብእ ርጉማን እለ ይብሉ በልሳኖሙ ዘይደልዋ ነዚር እስመ ጠባዒ አምልኮ ሞተ። ወእሉ እሙንቱ ሰብአ ሀገረ ብህንያ ወኤጲስቆጶሳቲሆሙ። ወሶበ ሰምዐ ዝንቱ አብ ሐዘነ ፈድፋደ ወጸሐፈ መጽሐፈ መልእክት እንዘ ይብል ውስቴቱ እስመ ጠባዒ እግዚአብሔር ቃል ኢይትዐወቅ ወኢይትኀሠሥ ወኢተሐምም ወሕማመሰ ኢታበውእ ዘእንበለ ጠባዒ እጓለ እመሕያው ዘረሰዮ እግዚአብሔር ቃል ወረሰዮ አሐደ ምስለ መለኮቱ ዘእንበለ ፍጥረት ወኢትድምርት። ወይቤ ውስቴቱ ካዕበ እስመ ንሕነ ኢንፈልጦ ለእግዚአብሔር ቃል እምሥጋነ ዘሐመ አላ ነአምን ከመ አሐዱ ኮነ ምስሌሁ በጊዜ ሕማሙ ከማሁ ካዕበ ንሕነ ነአምን ከመ በመለኮቱ ኢሐመ ወኢሞተ አላ በሥጋ ሐመ ወሞተ ዘእንበለ ፍልጠት። ወሶበ በጽሑ መጻሕፍቲሁ ኀበ እሉ ሰብእ ወአንበብዎሙ ወተመይጡ እምስሕተቶሙ ወአምኑ በጽድቅ በሃይማኖት ርትዕት ወበጽሑ ምስለ ኤጲስቆጶሳቲሆሙ ወተአመኑ በቅድሜሁ በተአምኖ ርቱዕ። ወእሙንቱ ሰአልዎ ለአባ አስንትዩ እንዘ ይብሉ ኅድግ ለነ አበሳነ ወስሕተተነ። ወአዘዞሙ ዝንቱ አብ ከመ ይስግዱ በቅድመ ኩሎሙ ኤጲስቆጶሳት ወካህናት ወሕዝብ ወገብሩ በከመ አዘዞሙ ወእምዝ ኀደገ ሎሙ አበሳሆሙ። ወኮነ ዝንቱ አብ ብዙኀ ሐልዮ በእንተ አብያተ ክርስቲያናት ወሕንጸቶሙ ወመካነ ፈላስያን ወዘይተርፍ እምኔሁ ይሁቦሙ ለነዳያን ወለምስኪናን ወሖረ ሠናየ ሑረተ ወአሥመሮ ለእግዚአብሔር ወኮነ መዋዕለ ሢመቱ 15 ዓመተ ወአዕረፈ በሰላም። በረከቱ ትኩን ምስሌነ ለዓለመ ዓለም። ሰላም ለአባ አስንትዩ ሊቀ ጳጳሳት ኃያል ዘሰደደ ፀረ በበትረ እዴሁ መስቀል ወረከበ ፈውሰ በዘዚአሁ ትንባል መጠነ 3 ዓመት እንተ ደወየት ደወል ወተኀጥኦቶሙ ለዝናም ወጠል። ወበዛቲ ዕለት ኮነ ቅዳሴሃ ለደብረ ሲና ወአባ ይድራ ዘሲና ወእግዚአብሔር ይምሐረነ በጸሎቱ ለዓለመ ዓለም። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 25 ለሚያዝያ በዛቲ ዕለት ኮነት ቅድስት ሳራ ሰማዕት ወክልኤ ውሉዳ። ወበዛቲ ዕለት ኮነ ተዝካሮሙ ለቅዱሳን አባ ብሉዳ ባህታዊ ወለቅዱስ ቴዎድሮስ መስተጋድል ወለ100 ሰማዕታት እለ ነሥኡ አክሊለ ስምዕ በብሔረ ፋርስ። ዘአቅረብኩ ማሕሌተ ዘኪርየ አእላፈ እለ እጸብር ዘልፈ ለእለ አነብብ ዘንዴቴ መጽሐፈ እንተ ረሰይከ እግዚኦ ጸሪቀ ምሕረት እምእለ አብኡ ብዑላን ዘተርፈ ነቢያት ቅዱሳን ሐዋርያት ሰባክያን ሰማዕታት ወጻድቃን ወደናግል ዓዲ ወመነኮሳት ሄራን ባርኩ ባርኩ ጉባኤ ዛቲ መካነ እስከ አረጋዊ ልሂቅ ወንዑስ ሕፃን ለዘጸሐፎ በክርታስ ወለዘ አጽሐፎ ወለዘ አንበቦ ወለዘተርጎሞ በልሳን ሐዲስ ወለዘሰምዐ ቃሎ በእዝነ መንፈስ በጸሎተ እሙ ማርያም አራቂተ ኩሉ እምባይ ስውር ይምሐረነ ኢየሱስ ክርስቶስ። ሰላም ለክሙ ጻድቃን ወሰማዕታት እለ አዕረፍኩ በዛቲ ዕለት በመዓለ አንቱ ወብዙኅ ትዕግሥት ሰአሉ ቅድመ ፈጣሪ በኩሉ ሰዓት እንበለ ንስሐ ኪያነ ኢይንሣእ ሞት። ሰላም ለክሙ ጻድቃን በዛቲ ዕለት ኩልክሙ እድ ወአንስት በአስማቲክሙ ቅዱሳን ዘሰማይ ወምድር ማኅበረ ሥላሴ አንትሙ ትዝክሩነ በጸሎትክሙ በእንተ ማርያም ተማኅፀነ ለክርስቶስ በሥጋሁ ወደሙ። በገድሎሙ ለጻድቃን ወደሞሙ ለሰማዕታት። አሜን። ባዶ መሆን አለበት። እዛ ህጎ ላይ ነበር ማለት ነው። ቆይተው Thank you. አሜን። ማርቆስ ነው። ማርቆስ። ማርቆስ፣ ማርቆስ። ኣነ ክምርሓኩም። በሉ ናሱ። ማርቆስ፣ ማርቆስ። Amen. Thank you. በስመ አብ ወወልድ ወመንፈስ ቅዱስ አሐዱ አምላክ። ዘኤርምያስ ነቢይ በመለኮቱ ለዓለም ለዓለመ ዓለም አሜን። ወይቤ ቁሙ ውስተ አናቅጸ ቤተ እግዚአብሔር ወአንብቡ ለነ ነገረ ወበሉ ስምዑ ቃለ እግዚአብሔር ወኩሉ ጌታ። እለ ትበልዑ በእንተ አናቅጽ ውስቴታ ትሰግዱ ለእግዚአብሔር በከመዝ ይቤ እግዚአብሔር ኃያል አምላከ እስራኤል አእትዉ ፍናዌክሙ ወምግባረክሙ ወአዐድድ ኀቤክሙ ውስተ ዝንቱ ቤት። ኢትትአመኑ ይሕሰብክሙ ነገረ ሐሰት እንተ ትሑር ቤተ እግዚአብሔር። ንሕነ እስመ አርታዕክሙ ፍናዊክሙ ርቱዐ በምግባሪክሙ ወለእመ ገብረ ለቢጽክሙ ፍትሐ ማእከለ ብእሲ ማእከለ ቢጹ ወኢተዐገሥክሙ ብሂለ እጓለ ማውታ ወፈላሲ ወኢያዕረግክሙ ደመ ንጹሐ ውስተ ዝንቱ ቤት ወኢመብክዎሙ ወኢተለውክሙ አማልክተ ነኪር በእኪትክሙ አነብረክሙ ውስተ ብሔርክሙ እንተ ሀብክዎሙ ለአበዊክሙ ለዓለመ ዓለም። ወእስከ ለዓለም። ወእመሰ ተወከልክሙ በነገረ ሐሰት ዘለምንት ይበቍዐክሙ ወቀተልክሙኒ ወሰረቅክሙ ወዘመውክሙ ወመሐልክሙ በዓመፃ ወመጠውክሙ ለበኣል ወሖርክሙ ኀበ አማልክተ ነኪር ዘኢተአምሩ ይበክዩ እኩይ ወመጻእክሙ ወቆምክሙ ቅድሜየ ውስተ ዝቤት ኀበ ተሰምየ ስምየ ውስቴቱ ወትብሉ ሥልጣን ብነ ለብሂለ ኵሉ ርኩስ ወቦኑ በዓለ ፈያት ውእቱ ቤትየ ኀበ ተሰምየ ስምየ ውእቱ ህየ ወናሁ አንትሙ ርኢክሙ አዕይንቲክሙ ወአነ ርኢኩ ይቤ እግዚአብሔር። ሑሩ ወሑሩ ልህዩ ውስተ ቤትየ ዘሴሎ ኀበ ኀደረ ስምየ ህየ ቀዲሙ ወልህዩ እንተ ገበርክሙ ርኩሰ እምገጸ እከየ ሕዝብየ እስራኤል። ወይእዜኒ እስመ እንተ ኵሉ ገበርክሙ ይቤ እግዚአብሔር ነቅሕክሙ ወኢሰማዕክሙኒ ጸዋዕኩክሙ ወኢያውፃእክሙኒ ወአነሂ ይእዜኒ ለሴሎ ለዝንቱ ቤት ኀበ ተሰምየ ስምየ ውስቴታ ዘቦቱ ትትዌከሉ አንትሙ ወለብሔርኒ ዘወሀብክዎሙ ለአበዊክሙ ከመ ረሰይክዋ ለሴሎ ወገደፍክሙ እምቅድመ ገጽየ ከመ ገደፍክሙ ለአኀዊክሙ ለኵሉ ዘርአ ኤፍሬም። ዘሕዝቅኤል ነቢይ በረከቱ በረከተ አምላኩ ትኩን ምስሌነ ለዓለመ ዓለም። ወአንትሙ ቤተ እስራኤል ከመዝ ይቤ አዶናይ እግዚአብሔር እግዚእ ኵልክሙ ኅድጉ ጌጋየክሙ ወእምዝ ስምዑኒ እንከ ኢታርክሱ ስምየ እንከ በመባእክሙ ወበጌጋይክሙ እስመ በደብረ መቅደስየ ወደብረ ነዋኅ ዘቤተ እስራኤል ይቤ አዶናይ እግዚአብሔር እግዚእ ወህየ ይትቀነዩ ሊተ ኵሉ ቤተ እስራኤል በግሙራ ወህየ እትዌከለክሙ ወህየ እሔውጽ ቀዳምያቲክሙ ወቀዳምያተ ዘትፈልጡ ኵሎ ቅድሳቲክሙ በመዓዛ ሠናይ እትዌከለክሙ አመ አውፃእኩክሙ እምአሕዛብ ወእትሜጠወክሙ ወእጠይቀክሙ እምኵሉ አህጉር ኀበ ተዘረውክሙ ውስቴቶሙ ወእትቄደስ ብክሙ በቅድመ አዕይንቲሆሙ ለአሕዛብ ወዘተአምሩ ከመ አነ ውእቱ እግዚአብሔር አመ አውዓልኩክሙ ውስተ ምድር እንተ ነሣእኩ ሊትየ ከመ ሀባ ለአበዊክሙ። ወትዜክሩ በህየ ፍናዊክሙ ወጌጋየክሙ ዘረሰይክሙ ወትመትሩ ገጸክሙ ወኵሎ እከየክሙ ወተአምሩ ከመ አነ ውእቱ እግዚአብሔር ሠረውክዎ ኵላሊክሙ ዘንተ ኵሎ ከመ ኢይርኵስ ስምየ በከመ ፍኖትክሙ እኩይ በከመ ምግባሪክሙ ኅሡም ይቤ አዶናይ እግዚአብሔር። ዘተወክፈ ነቢየ ዘሚልክያስ ነቢይ በረከተ አምላኩ ተሀሉ ምስለ ኵልነ ሕዝበ ክርስቲያን ለዓለመ ዓለም። ወዘንተ ዘአስምዑ ቤተ እስራኤል ወቤተ ያዕቆብ መንፈሰ እግዚአብሔር በዝንቱ ጌጋዮሙ እንዘ ነገሩ ሠናይ ዘኀቤሆሙ ለርቱዓን የሐውሩ ቦቱ ወይመልኡ ቅስመ ወሕዝብየሰ ተቃወምዋ ቅድሜሃ ለሰላም ወኢጻረርዋ ወሠረውዋ ኵናቶ ወኀደግዎ ትኵልተ ወአጠየቅዎሙ በውስተ ገድል ወበእንተ ዝንቱ ይግድፍዎሙ ለመላእክተ ሕዝብየ እምውስተ ትርሲተ አብያቲሆሙ ወይወስድዎሙ እስመ በእኩይ ምግባሮሙ። ዕረጉ አድባር እለ እምፍጥረተ ዓለም ተንሥኡ ወሑሩ እስመ ኢኮነት አንቲክሙ ዛቲ ዕረፍት። በእንተ ርኵስክሙ ጠፋእክሙ ወዐረግክሙ ወጐየይክሙ እንዘ አልቦ ዘይዴግነክሙ። ጋኔን አቀመ ለከ ሐሰተ ወአውርአየ ሎቱ ወይነ ወጼትሎ። ወይከውን በነፍሲቲክሙ ለዝንቱ ሕዝብ ይትጋብኡ ያዕቆብ ምስለ ኵሎሙ እለ ይጸንዑ አጽርሖሙ ለተረፈ እስራኤል ወለእስያ ኅቡረ ለሚጠቶሙ ከመ አባግዕ ውስተ ምሥዋዕ በከመ መርዔት ውስተ አብያቲሁ ወይትባልዑ እምሰብእ እኩያን ወበእንተ ቅትለቶሙ እንዘ ይትቃተሉ ቅድመ ገጾሙ ኀለፉ ማንገት ወወፅኡ እንተ ውስቴታ ወሖረ ንጉሦሙ እምቅድመ ገጾሙ እግዚአብሔር ይመርሖሙ። ወይብል ስምዑ ዘንተ መኳንንተ ቤተ ያዕቆብ ወተረፈ ቤተ እስራኤል ኢኮነ ለክሙ አእምሮ ወፍትሕ ለትጸልኡ ሠናየ ወትፈቅሩ እኩየ። ወትመስውዎሙ አስማቲሆሙ እምላዕሌሆሙ ሥጋሆሙኒ ውስተ አዕጽምቲሆሙ። ወከመ በልዑ ሥጋሆሙ ለሕዝብየ ወአውፅኡ እማንሲሆሙ እምላዕለ አዕጽምቲሆሙ ወዘመቱ ሌሊቶሙ በከመ ሥጋ ውስተ ጽድቅ ከመ አባግዕ ውስተ መርጡል። ቀዲሞሙ ከማሁ ይጸርሑ ኀበ እግዚአብሔር ወይሰምዖሙ ወይሜጥዎ ገጾሙ እምኔሆሙ ይእተ አሚረ እስመ አሕሠመ ገቢረ ላዕሌሆሙ። በከመዝ እግዚአብሔር ላዕለ ነቢያት እለ ያስሕትዎ ለሕዝብየ ወእለ ይኔዝርዎሙ በስነኒሆሙ ወይሰብኩ ሎሙ ሰላመ ዘአልቦ አዘዝኩሙ ወአንሥኡ ላዕሌሆሙ ቀቲለ። በእንተ ዝንቱ ሌሊተ ይከውነክሙ ራእይክሙ ወጽልመተ ይከውነክሙ ሰይጣንክሙ ወየሀርቦሙ ፀሐይ ለነቢያቲክሙ ወይጸልእዎሙ መዓልት። ይትኀፈሩ ሐላውያነ ሕልመ ሐሰት ወይስሕቅዎሙ ለሰብአ ሰገል ወየሐምይዎሙ ለኵሎሙ ወአልቦ ዘያጸምዎሙ። እንተ ለእመ አነ ይምላሕኩ ኃይለ መንፈሰ እግዚአብሔር ኃይለ ፈትሐ ከመ ይንግሮሙ ለያዕቆብ ኃጢአቶ ለእስራኤል ጌጋዮ። ወዘሶፎንያስ ነቢይ በረከተ አምላኩ ትኩን ያስሐብ ለዓለመ ዓለም። እስመ አጽደቀ ቤተ እግዚአብሔር፣ እስመ አስተዳለወ እግዚአብሔር መሥዋዕቶ ወቀደሶሙ ለውሉያኒሁ በቅድመ ገጹ ለእግዚአብሔር አምላክነ ወይከውን በዕለተ መሥዋዕቱ ለእግዚአብሔር ወትትዌከሎሙ ለመላእክት ወለቤተ ንጉሥ ለኵሎሙ እለ ይለብሱ አልባሰ ነኪር ወትትዌከሎሙ ለኵሎሙ ገሃደ በውስተ አናቅጽ ይእተ አሚረ እለ ይመልኡ ቤተ እግዚአብሔር አምላኮሙ በዓመፃ ወጽልሑት ወይከውን ይእተ ዕለተ ይቤ እግዚአብሔር ቃል አብያት እምአናቅጽ እምእለ ይወግኡ ወውአ እምውስጥ ወቀትል ዐቢይ ወመስተአውግዕ። ብክዩ እለ ትነብሩ በውስተ ቀትል እስመ ይመስሉ ኵሎሙ አሕዛበ ከነዓን ወተሠርዉ ኵሎሙ እለ ይትዔበዩ በወርቅ። ወይከውን ይእተ ዕለተ ይቤ እግዚአብሔር እፈጽማ ለኢየሩሳሌም ማኅቶተ ጥበብ ወእትቤቀሎሙ ለእደው እለ ያስተሐቅሩ ሕጎሙ እንዘ ይብሉ ኢያሤኒ ወኢየሐስብ እግዚአብሔር ወየኀስር ኃይሎሙ። ይትበረበራ አብያቲሆሙ የሐንጹ አብያተ ወይነርዎሙ ወይተክሉ ወይነ ወይሰትዩ ለወይኖሙ። እስመ አጸደቀ ቤተ እግዚአብሔር ዐባይ ቀርበት ወአጸደቀ ወአፍጠነት ኀበ ድምፀ ዕለተ እግዚአብሔር መራር ወእኪት ወጽልእት ይእቲ ዕለት ዕለተ መንሱት ዕለተ ሕማም ወምንዳቤ ዕለተ ምማእ ወሙስና ዕለተ ጽልመት ወጉባኤ ወዕለተ ደመና ወድሜ ዕለተ ቀርን ወውፃእ ላዕለ አህጉር ፍጡናን ወላዕለ ሐውርት ልዑላን ወመነድቦሙ ለሰብእ የሐውሩ ከመ ዕዉራን እስመ አበሱ ላዕለ እግዚአብሔር ወኅቡእ ደሞሙ ከመ ማይ ሥጋሆሙ ከመ ይጸርብ። ወያድኅኖሙ እንከ ቆሙ ይብሉ መልዕልተ መዓቱ ለእግዚአብሔር እሳተ ቅንዓቱ ትጠፍእ ኵላ ምድር እስመ ፍጡነ የኀልቆሙ ለእለ ይነብሩ ውስቴታ። ተጋብኡ ወተጋነዩ ሕዝብ አብዳን ዘእንበለ ትኩን ከመ ጽጌ ይቡስ ዘወድቀት ዘእንበለ ትካኩም መቅሠፍተ እግዚአብሔር ዘእንበለ ትንሣኤኮሙ ዕለተ መዓቱ ለእግዚአብሔር። ፍሥሕዎ ለእግዚአብሔር ኵልክሙ ፍቶታነ ምድር ወተገበሩ በጽድቅ ወአኅስዉ ለርትዕ ወአውሥእዎ ከመ ትድኃኑ እምዕለተ መዓቱ ለእግዚአብሔር። ዘተወክፈ ነቢየ ጥበበ ሲራክ በረከቱ ትኩን ምስሌነ ለዓለመ ዓለም። መኑ ያሠምሮ ለአርዌ ምድር ወለኵሉ አርዌ እኩይ ዘከማሁ ያሕምፀኒ ምስለ ብእሲ ኃጥእ ወይትኤመር ምስለ ኃጢአቱ። ለምንት ስምዕ ይቀውም ምስሌከ ወእስከ ይትመየጥ ወይትሬኢ እንከ ወይትዔገሥ ምስሌከ ወከናፍሪሁሰ ያሰጥም ለከ። ወአልቦ ጸላኢከ ወበልቡ ይመክር ውስተ ግብ ያውደቀ ወዓይኖሂ ያነብር ለከ ጸላኢከ ወእምከመ አስሐተከ ኢይጸግብ እምደረከ ወእመኒ ተመንደብከ ቅድመ ኵሉ ትረክቦ ቅድመ ገጽከ ወከመ ይረድአከ። ያስሔት ርእሶ ታሕተ ሰኰናሁ ወይጠፍእ እዴሁ ወየሐውስ ርእሶ ወእምዝ ይመይጥ ገጾ ወይትቃጸል። ወገሰሰ ቢሳ ዘቦቱ ዘተአኰለ ለእኩይ ወይከውን ድርሳን እምድርሳን ዘስምዖን አምዳዊ። ኦ እግዚእነ ኢየሱስ ክርስቶስ ሀበኒ እምቅሥፍ አእጋሪከ ንጹሓት ወጼጉ እምኔሆን መዓዛ ሕይወት ወአልብሶን በአንብዐ አዕይንትየ ወእመዘምዞን በስእርተ ርእስየ ከመ ትብለኒ በሰላም ሑር ተኀድገ ለከ ኃጢአትከ ወስምከ ይኩን ጽሑፈ ውስተ መጽሐፈ ሕይወት። ሀበኒ ዘንተ በከንቱ በከመ ስምከ ቅዱስ። ኦ እግዚእነ ኢየሱስ ክርስቶስ ዘኀፀብከ እግረ አርዳኢከ ሕጽበኒ እምአበሳየ ወእምኃጢአትየ ወንዛሕ ላዕሌየ አሕዛብ ከመ አንሣእ ፈድፋደ ወማሳትያ ሃይማኖተ አበው መልእክተ ሲኖዲቆን ዘአብ አባ ፍላቴዎስ ሊቀ ጳጳሳት ዘእስክንድርያ ወፈንዱ አባ ዲዮናስዮስ ሊቀ ጳጳሳት ዘአንጾኪያ ዘነበብኩ ዘጸሐፍከ ሊተ ኦ እቡየ ፍቁር ወክቡር። ወእግዚአብሔር ያኑር መዋዕሊከ ወያፈድፍድ ለከ ጸጋከ ወያብርህ ጸረከ ወይዕቀብ ስንኩልናሃ ለእግዝእትነ ቅድስት ድንግል ማርያም ወኩሎሙ ቅዱሳን። ወናሁ አእመርኩ ስእለተ ዘሰአልከኒ ዘሀለየ ልበ ያቅም እግዚአብሔር ወይጽንዖ በሐሜ ሐሤት ዘውእቱ በእንተ ሞተ እግዚእነ ኢየሱስ ክርስቶስ። ወሶበ ተፈልጠት ነፍስ እምነ ሥጋ ዘኢተፈልጠ መለኮት እምነ ሥጋ ወእምነ ነፍስ ዘተፈልጠት እምነ ሥጋ ወዘኢቆመ መለኮት ዘውቱር በሥጋ ህየንተ ነፍስ እመሰ ኮነ ከመዝ ኢጥዕመ ሞተ። እስመ መለኮት ሰዓሪ ወክቡር ውእቱ ወኢይክል ላዕሌሁ ሞት ላዕሌሁ መዋኢ ሞት ውእቱ ባሕቲቱ ጥዕመ ሞተ በሥጋ ዘነሥአ እምእግዝእተ ኩልነ ማርያም ድንግል እንዘ ይትወሀብ ምስሌሃ መለኮት ወዘኢተፈልጠ እምኔሁ ለግሙራ። ወይእዜኒ ንበል እግዚአብሔር ቃል ፈጠረ ሎቱ ሥጋ ውስተ ከርሠ ድንግል ማርያም ወነሥአ ሎቱ ሥጋ ዘቦቱ ነፍስ ነባቢት ጸጋዊት ወአምላክ ቃል ተዋሐደ ምስሌሁ ዘእንበለ ተፈልጦ ወኢውላጤ ወውእቱ አሐደ አካል ወእምሠለስቱ አካላት እንተ ፍሉጣት ወግዑዛት ወውሱናት እንተ አሐዱ መለኮት በከመ ይቤ ቅዱስ ጎርጎርዮስ ዘኑሲስ በውስተ ድርሳኑ ዘደረሰ በእንተ ትስብእቱ ለመድኅን ቃል። እስመ በጊዜ ዘወረደ መንፈስ ቅዱስ ላዕለ ድንግል ኀደረ ላዕሌሃ በኃይለ አርያማዊ ከመ ያቅም እምኔሃ ብእሲ ሐዲስ ዘተሰምየ ብእሲ ሐዲሰ በተወልዶ ውልደት ምኪር ወአኮ ከመ ልማደ ፅንሶን ለአንስት ወወሊዶቶን እንዘ ይትወሀድ ምስለ እግዚአብሔር በጊዜሁ። ወንለቡ ይእተ ተዋሕዶ እግዚአብሔር ምስለ ሥጋሁ ዘነሥአ ሎቱ ወቦቱ ሐመ ወሞተ። እስመ መለኮቱ ኢሐማሚ ወኢመዋቲ ውእቱ በጊዜ ሕማሙሂ ወሞቱ ኢተፈልጠ እምኔሁ መለኮት ለግሙራ እስመ ብሂል ከመ እግዚአብሔር ቃል ዘሐመ ወሞተ በፈቃዱ በእንቲአነ ለእንተ ቃል እሙን ወጥሙቅ ወርቱዕ እሙንቱ ወውእቱ እስመ ሕማመሰ ወመዊተ ረሰየ ለሥጋ ባሕቲቱ እንዘ ኢይትፈለጥ እምኔሁ መለኮት። ወባሕቱ እስመ ብሂልሰ በንባብ ከመ መለኮት ሐመ ወሞተ ንባብ ውሱን ወዕልወት ውእቱ እስመ ነባቤ መለኮትሰ ኢይትወለጥ ወኢይቀርቦ ሕማም ወሞት ለግሙራ። ወባሕቱ ሞተ በሥጋ ዘተፈልጠ ነፍሱ እምሥጋሁ አኮ መለኮቱ ወመለኮትሰ ኢተፈልጠ እምነፍሱ ወኢሥጋሁ። ባሕቱ ይትወሀድ ምስለ ክልኤሆሙ እሉ እሙንቱ ሥጋ ወነፍስ። ወበረከቶሙ ለእሉ መምህራን የሀሉ ምስለ ኩልነ ሕዝበ ክርስቲያን ለዓለመ ዓለም። ስንክሳር ይሁን። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 26 ለመጋቢት ዛቲ ዕለት ለእግዚእነ ሎቱ ስብሐት እግረ አርዳኢሁ ወይቤሎሙ አንትሙኑ ከመዝ ግበሩ ለቢጽክሙ ሣህሉ ወምሕረቱ የሀሉ ለኩልነ ሕዝበ ክርስቲያን ለዓለመ ዓለም። በሰላመ ገብርኤል እመ እግዚአብሔር ጸባኦት ሰላም ለኪ፣ ቡሩክ እምአንስት ወቡሩክ ፍሬ ከርሥኪ። ምልእተ ጸጋ እግዚአብሔር ምስሌኪ። ተአምሪሃ ለእግዝእትነ ቅድስት ድንግል በክልኤ ማርያም ወላዲተ አምላክ ጸሎታ ወበረከታ የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። በዕለተ ፍልሰታ ለወላዲቱ ዘከመ ተክህነ እግዚእ በኩሉ ጉባኤ ወመንበረ ንጹሕ ነገር ኮነ እግዚእነ ኢየሱስ ክርስቶስ ካህነ ለሥጋ ወላዲቱ ቅድስት ወቅዱስ እስጢፋኖስ ውእቱ ዘያነብብ መጽሐፈ ቅዱስ ዮሐንስ ውእቱ ዘይቤ ቁሙ በሠናይ ወኩሎሙ ዖዱ ምሥዋዐ ኩሎሙ ምስለ እግዚእነ ወመድኃኒነ ከመ ዘአሐዱ እድ በፈትቶ ኅብስት ዘውስተ እደዊሆሙ ለኩሎሙ ወአቡነ ጴጥሮስ እምየማነ ወመድኅን ይፌጽም ትሩፋተ ቀኖና ቅዳሴ ቁርባን ወአተወ እግዚእነ በቁርባን ከመ ይግበሩ ካህናት ወአቅረቦሙ ለአርድእት ወለኩሉ ወለኩሉ። ወለኵሉ ጉባኤ ወተደመሩ መላእክት ምስለ ሰብእ ውስተ ክቡር መካን ወእግዝእትነ ድንግል ንጽሕት ተቆረበት በአእዳወ ወልዳ ፍቁር ወአምላካ። ወእምድኅረ ተቆርበት ወላዲተ አምላክ ድንግል ተናገራ እግዚእ ወመድኅን ላቲ ወናዘዛ ከመዝ ወይብል፦ ኦ ወላዲትየ ድንግል ዝ ቍርባን ለዕለተ ተዝካረ ፍልሰትኪ ውስተ ሰማይ ዮም በሊ ለደቂቅኪ ሐዋርያት ከመ ይስብኩ ውስተ ክበበ ዓለም ከመ ኵሉ ይገብር ለኪ ተዝካረ በዓለ ዕርገትኪ ኀበ ሰማይ ዘውእቱ አመ 16 ለወርኃ ነሐሴ ወያስተሐምሙ በእንተ ቍርባን በዕለተ ተዝካርኪ። ናሁ አነ አቄርብ ነፍሳቲሆሙ ሶበ ወፅአ ሥጋሆሙ ውስተ ማኅበረ ዘውስተ መንግሥተ ሰማያት ወለኵሉ ዘይጽሕፍ መጽሐፈ ግብርኪ ወተአምርኪ ቅድስት ወዕርገትኪ አመ እጽሕፍ ስሞ ውስተ መጽሐፈ ሕይወት። ወዘኒ የሐንጽ መርጡለኪ በስምኪ አነ እጼግዎ ሎቱኒ ውስተ መንግሥተ ሰማያት ዕሴቶ። ወለኵሉ ዘያለብስ ዕሩቀ በእንተ ስምኪ አነ አለብሶ መዓጽፈ ብርሃናዊ በውስተ ማኅደረ ብርሃን። ወለዘያበውእ ቍርባነ በእንተ ስምኪ አነ እሁቦ ኄራተ ገነት። ስምዑ ኦ ፍቁራንየ ወፍቁራኒሃ ለእግዝእትነ ማርያም ዘከመ ተውህበክሙ ዐሥራት ወኪዳን ወረድኤት ወኃይል። ጸሎታ ወበረከታ የሀሉ ምስለ ኵልነ። ነአምን በመንክር ዘገብረ እግዚእነ ወአምላክነ መድኃኒነ ኢየሱስ ክርስቶስ ዘከመ አንሥአ እሙት ወዘከመ ሰብሖ እንስሳ በኃይሉ ወምሕረቱ የሀሉ ምስሌነ ለዓለመ ዓለም አሜን። ወሶበ ዐርገ እግዚእነ ኢየሱስ ክርስቶስ በበዓለ መጸለት ነጸረ ብእሴ እንዘ ያስቆቁ ወይበኪ በእንተ እኁሁ ዘሞተ በይእቲ ዕለት ወምስለ ብካዩ ኮነ ያስተበቍዕ ኀበ እግዚአብሔር ወይብል ፈኑ ለነ እግዚኦ ዘትፌኑ ኀቤከ በእንተ መድኃኒተ በከመ ኢይሙት በኃጣውኢነ ወለዝንቱ እስራኤላዊ እኁየ ዘሞተ በኃጢአቱ ተሣሃሎ ኦ አምላከ እስራኤል፣ አምላከ እስራኤል። ወይቤሎ እግዚእ ኢየሱስ ተአምንኑ በዘይመጽእ? ወይቤሎ አይሁዳዊ እስመ ዘንሴፎ ምጽአቶ ለመድኃኒነ ውእቱ አምላከ እስራኤል ወመድኅኖሙ ለእለ መጽኡ አአምን ቦቱ። ወይቤሎ እግዚእ ኢየሱስ አነ ውእቱ ክርስቶስ ተራፊሁ ለዓለም፣ አነ ውእቱ ወልደ እጓለ እመሕያው ዘርእየ ዳንኤል በደመና ሰማይ፣ አነ ወልዱ ለብሉየ መዋዕል ዘአግባእክዋ ለኢየሩሳሌም ውስተ እዴሁ ለናቡከደነፆር ጸላኢሃ። ወእምዝ ይቤሎ እግዚእ ኢየሱስ ለውእቱ ብእሲ እስመ አንሣእክዎ አነ ለእኁከ ተአምንኑ ከመ አነ ውእቱ ክርስቶስ መድኃኔ ዓለም? ወይቤሎ ውእቱ ብእሲ አመንኩ እግዚኦ ከመ አንተ ውእቱ ክርስቶስ ፈጣሪሁ ለአዳም ወለዘርኡ። ወይቤሎ እግዚእ ኢየሱስ ኦ ብእሴ ነዓ ንሑር ቤተከ። ወሶበ ሖሩ ወበጽሑ ቤቶ ለውእቱ ብእሲ ወመጽኡ እምቤቱ ብዙኃን አባግዕ ከመ ይትረአዩ። ወሶበ ርእይዎ ለእግዚእ ኢየሱስ እንዘ ይመጽእ ተናገሩ በልሳነ እጓለ እመሕያው ወይቤሉ ሐዊሳ ለምጽአትከ ኦ ወልደ እግዚአብሔር ወልደ ዳዊት በሥጋ። ወዓዲ ተቀበሎ ላህም ዘይፈቅድ እግዚኡ ይጥብሖ። ወአመ ርእዮ ለእግዚእ ኢየሱስ ጸርሐ ውእቱሂ በቃል ዐቢይ ወይቤ ወልደ ዳዊት ተሣሃለኒ ኦ ዘኢይረክቦ ልቡና ወኢይበጽሖ ሕሊና ተሣሃለኒ ወአድኅነኒ። ወይቤሎ እግዚእ ኢየሱስ ደኃን ወኩን እንስሳ ዘይጠባሕ ለዝሉፉ ከመ ትኩነኒ ሰማዕተ ላዕለ ዛቲ ትውልድ እኪት ወግድፍት። ወሖረ ውእቱ ላህም ውእቱ ገዳም ወእምኔሃ ርእዮ እግዚኡ ካዕበ ወይቤሎ ርእዮ እግዚኡ ወካዕበ ይቤሎን እግዚእ ኢየሱስ ለእልኩ አባግዕ አንትንሂ አባግዕ በእንተ ዘኮንክን ስምዓ ለስብሐትየ አግዐዘክን እምቀራንዮ። እምይእዜ ኢይክል መኑ ይቅንየክን እስከ ዳግመ ምጽአትየ። አንትንሰ ብዝኃ ወተባዝኃ ወይምላእ ገዳመ ዘርእክን ከመ ትኩና ስምዓ ላዕለ ዛቲ ትውልድ እኪት። ወቦአ እግዚእ ኢየሱስ ቤቶ ለውእቱ ብእሲ ዘኮነ ይበኪ በእንተ እኁሁ ወስሙ በግልማን። ወሶበ ርእዮ እግዚእ ኢየሱስ ለእኁሁ ዘሞተ ወይቤሎ እስራኤል ተንሥእ እሞትከ ወተንሥአ ሶቤሃ ፍጡነ ከመ ዘይነቅህ ብእሲ እምንዋሙ፣ ከመ ዘይነቅህ ብእሲ እምንዋሙ ወቆመ በእገሪሁ ወሰገደ ሎቱ ለእግዚእ ኢየሱስ ወይቤሎ አንተ ውእቱ ክርስቶስ ወልደ እግዚአብሔር ቀዳማዊ ውእቱ። ተለወ ወኢተፈልጠ እምኔሁ። ወነጺሮሙ አይሁድ ወሳምራውያን ኀበ እሉ ሠለስቱ ተአምራት ዘገብሮሙ እግዚእ ኢየሱስ በይእቲ ጊዜ አብዝኀ አንከሩ ወይ አብዝኁ አንክሮ ወይቤሉ በበይናቲሆሙ መኑ ዝንቱ ውእቱ ክርስቶስ ወልደ እግዚአብሔር ዘይፌንውዎ አሕዛብ እስመ ትእዛዙ ለዓለም ይሄሉ ወይሰምዕዎ አሕዛብ በከመ ተነበየ ያዕቆብ አቡሁ ወዳንኤል ወኢሳይያስ ነቢይ እንዘ ይብሉ ከመ ለዓለም ይነብር መንግሥቱ ዘአልቦ ማኅለቅት። እስመ አርቦቱ እልፍ እምቅድመ አዝማን ህልው ውእቱ። ወካልኣን እምአይሁድ ይቤሉ ገብረ ዘንተ በራእይ። ወቦ እምኔሆሙ ዘይቤ አንሰ ብእሲ መሠርይ ውእቱ ወገብረ ዘንተ በሥራይ ሀለዎ ይብጥል በሥራይ በከመ በጠሉ በሥራዮሙ ኢያኔስ ወኢያምብሬስ ቅድሜሁ ለሙሴ በነቢብ ወኢያምፅኡ። ወቦ እምኔሆሙ ዘይትከሀው በዝንቱ ከመ ወልደ እግዚአብሔር ሕያው ውእቱ ዘተነበዩ ነቢያት በእንቲአሁ ወይቤሉ ወሶበ ኢኮነ ዝንቱ ወልደ እግዚአብሔር እምድኅረ ያንሥእ ሙታነ። ወእምኢተአዘዙ ለቃሉ እንስሳ ወኢነበቡ በልሳነ እጓለ እመሕያው ወእምኢጸምዑ ነገሮ ወእምኢያጽምዑ ነገሮ እስመ አልቦ ዘተሰምዐ እምቅድመ እንስሳ ዘተናገረ በቃሉ ለእጓለ እመሕያው ዘእንበለ እድግቱ ለበለዓም ሶበ ወፅአ ይርግሞሙ ለደቂቀ እስራኤል እስመ እድግቱ ተናገረቶ ለዝንቱ ነገር ወዘይመስሎ። ወተካሀዱ እሉ ሰብእ በእንተ ክርስቶስ ወቦ እምኔሆሙ ዘዐርገ ኢየሩሳሌም ወነገሮሙ ለመጻሕፍት ወለካህናት ወለፈሪሳውያን። ተአምሪሁ ለእግዚእነ ኢየሱስ ዘርእዩ ውስተ ቤተ እስራኤላዊ ዘአንሥኦ እሙታን። ወእሙንቱ አንከሩ ወባሕቱ ኢአምኑ ቦቱ። ወአዘዞሙ ለሕዝብ እንዘ ይብሉ እምከመ ርኢክምዎ በኢየሩሳሌም አይድዑነ ዜናሁ። ወእምዝ ቦአ እግዚእ ኢየሱስ ኢየሩሳሌም። ወሶበ ሰምዑ ካህናት ከመ ሀሎ እግዚእ ኢየሱስ ምስለ አርዳኢሁ ውስተ ቤተ መቅደስ ተጋብኡ ኅቡረ ወጥሙረ ወመጽኡ ኀቤሁ ወይቤልዎ ኦ ሊቅነ ኄር እስመ ነአምን ከመ እምኀበ እግዚአብሔር ተፈኖከ ወኢይክል መኑ ከመ ይግብር ዘንተ ተአምረ ዘአንተ ትገብር። መኑ አቡከ ወመኑ ይእቲ እምከ ወእምአይ ነገድ አንተ እመሰ እምነገደ ትንቢት አንተ ይደልወከ ትግበር ተአምራተ። ወይቤሎሙ እግዚእ ኢየሱስ እስመ መንክራት ትርእዩ ዘእገብር አነ በሥልጣነ አቡየ ዘበሰማያት። ወሶበ ሰምዑ አይሁድ ቃሎ ነሥኡ አእባነ ከመ ይውግርዎ። ወይቤሎሙ እግዚእ ኢየሱስ በአይ ግብር ወበአይ መንክር ትወግሩኒ። ወእምዝ ይቤሎሙ ኦ ማኅበረ አይሁድ አእምሩ ከመ አነ ውእቱ ተስፋሆሙ ለአሕዛብ። ወእምይእዜሰ እፈኑ ሐዋርያትየ ኀበ አሕዛብ ነኪራን ወይጸውዕዎሙ ውስተ ሃይማኖትየ ወእሙንቱ ይትወከፍዎ ለነገርየ ወይሴብሑኒ ምስለ አቡየ ወምስለ መንፈስ ቅዱስ ለዓለመ ዓለም ወይከውኑ ሕዝበ ህየንቴክሙ። ስብሐት ለእግዚአብሔር ሣህሉ ወምሕረቱ የሀሉ ምስሌነ ለዓለመ ዓለም አሜን። እስመ ሰማዕኩ ድምፀ ብዙኃን እለ ዐገቱኒ ዐውድየ ሶበ ተጋብኡ። ብዙኃን እለ ዐገቱኒ ዐውድየ፣ ዐውድየ ሶበ ተጋብኡ። ወአምላክነ መሐረነ ወተሣሃለነ ወረሰየነ ድልወ ለሰሚዐ ወንጌል። ቅዱስ ዘዜነወ ወንጌል ዘማርቆስ። አመ ቀዳሚ ዕለት በዓል መጸለት ፋሲካ አመ ይጠግቡ ፍሥሐ ይቤልዎ ለአርዳኢሁ አይቴ ትፈቱ ናስተዳሉ ለከ ትብላዕ ፍሥሐ። ወፈነወ ክልኤተ እምአርዳኢሁ ወይቤሎሙ ሑሩ ሀገር ዘለሊሁ ወትረክቡ ብእሴ ዘይጼውር ጻሕበ ማይ ወትለውዎ ኀልዋ ወበልዎ ለበዓለ ቤት ይብለከ ሊቅ አይቴኑ ትብዕ ኀበ ንበል ፍሥሐ ምስለ አርዳእየ። ወውእቱ ያርእየክሙ ጽርሐ ዐቢየ ወንጹሐ ወርሱየ ወህየ አስተዳልዉ ለነ። ወሖሩ አርዳኢሁ ሀገረ ወረከቡ በከመ ይቤሎሙ አስተዳለዉ። ለኢይትነሣእ። በ6 ሰዓት ድኅረ ወንጌል። ትንቢት። ስምዑ ቃለ እግዚአብሔር ኦ ኵሉ ቤተ እስራኤል፣ ከመዝ ይቤ እግዚአብሔር፣ እግዚአብሔር ኃያል አምላከ እስራኤል፣ አርትዑ ፍናዊክሙ ወአሠንዩ ወኢትትወከሉ በነገረ ሐሰት፣ እስመ ታቦተ እግዚአብሔር፣ ታቦተ እግዚአብሔር ኢይትወለጥ ወኢይትመነኖ እግዚአብሔር፣ እስመ ታቦተ እግዚአብሔር አንትሙ። ወለእመ አሥመርክምዎ በምግባርክሙ ወኮነት ፍኖትክሙ ሠናይተ፣ ወለእመ ፈታሕክሙ ማእከለ ብእሲ ወቢጹ ወእጓለ ማውታ ወመዓስብ ወለእለ የኀድሩ ፈላስያን ኢዐመፅክምዎሙ ወኢየሀደግክምዎሙ ወኢከዐውክሙ ደመ ንጹሕ በውስተ ዛቲ ሀገር ተኀድሩ ውስተ ምድር እንተ ወሀብኩ ለዓለም ለአበዊክሙ። ወከመዝ ነበበ ቅዱስ ጳውሎስ ስምዐ ዝንቱ ትንቢት እንዘ ይብል፣ አንትሙሰ ታቦቱ ለእግዚአብሔር ሕያው አንትሙ በከመ ተብህለ አነ አኀድር ኀቤሆሙ ወአንሶሱ ማእከሎሙ ወእከውኖሙ አምላኮሙ ወይከውኑኒ ሊተ ሕዝብየ። ወበእንተዝ ፃኡ እማእከሎሙ ወተፈልጡ እምኔሆሙ ይቤ እግዚአብሔር ወኢትገሰሱ ርኵሶሙ ወአነ እትወከፎሙ ወአነ እከውነክሙ አበ ወአንትሙ ትከውኑኒ ሕዝብየ ወውሉደ ወአዋልደ ይቤ እግዚአብሔር ንጉሥ ኵሉ ዘኵሉ። ለንፍርሆ ወንግበር ትእዛዞ ከመ ይትወከፈነ ኀቤሁ ወይስረይ ለነ ኃጢአተነ። ክርስቶስ። ጸልዩ በእንተ ስመ ዛቲ መካን ወኵሉ መካናት እንተ አበዊነ ቅዱሳን ወገዳማት ወአዕሩግ ወእለ የኀድሩ ውስቴቶን ወዕቅበተ ዝንቱ ዓለም በምልኡ ከመ ይዕቀቦሙ እግዚእ እምኵሉ እኩይ ወይስረይ ዛቲ መካን ወእለ በኵሉ መካናት ከመ ያሠኒ እግዚእ ላዕሌነ ወላዕሌሆሙ በጤና ወበሕይወት ወይስረይ ለነ እመሂ በመስዕ ወእመሂ በባሕር ወእመሂ በአፍላግ ወእመሂ በቀላያት ወበኵሉ ገጽ ወእመሂ በኵሉ ፍናዋት ከመ ይምርሖሙ እግዚእ ወያብቅዖሙ ኀበ ማኅደሪሆሙ በፍሥሐ ወበሰላም። ወኵላ ዕፅ እንተ ትፈሪ ፍሬ ውስተ ዓለም ከመ ይባርኮሙ እግዚእ ወያብዝኆሙ ወያፈጽሞሙ በሰላም ዘእንበለ ሙስና። ወይስረይ ለነ ወያራኅ ልቦሙ ላዕሌነ በኅሩይ በኵሉ ጊዜ። ወይስረይ ለነ ወእምአጽናፊሃ መስተቃርማን አጽራር ከመ እግዚእ ይዕቀብ በሰላም። ወበእንተ አብያተ ክርስቲያናት ዘኵሎን ዓለማት የኀልዩ ሠናየ። ወይስረይ ለነ ሃይማኖተ ክርስቶስ ቀዳሚ አበዊነ ቅዱሳን ሊቃነ ጳጳሳት ወአበዊነ ጳጳሳት ወአበዊነ ኤጲስቆጶሳት ወአበዊነ ቆሞሳት ወአበዊነ ቀሳውስት ወአበዊነ ዲያቆናት ወአበዊነ መነኮሳት ወአበዊነ ሕዝባውያን ወኵሎሙ እለ አዕረፉ እምክርስቲያን ከመ ያዕርፍ እግዚእ ነፍሳቲሆሙ ወይምሐሮሙ ወኪያነሂ። እግዚእ ላዕሌሆሙ ወያጽንዖሙ ዲበ ሃይማኖት ርትዕት እስከ ነፍስት ሀሊፍ። ወመድኃኒተ ሕዝብ ወዕቅበተ ኵሉ መካን። ወይስረይ ለነ አቡነ ጴጥሮስ ርእሰ ሊቃነ ጳጳሳት ዘኤርትራ ወአበዊነ ሊቃነ ጳጳሳት ወኤጲስቆጶሳት ወአቡነ ክቡር ጳጳስ አባ ጳውሎስ ከመ ይዕቀብ ሕይወቶሙ ወያጽንዖሙ ዲበ መናብርቲሆሙ ዓመታተ ብዙኃት ወአዝማነ ነዋኅ ዘበሰላም። ወይስረይ ለነ ሃይማኖት ከመ ይዕቀቦሙ እግዚእ ወያፈጽሞሙ በሰላም። ወይስረይ ለነ ሰብእ ወእንስሳ ከመ ይባርኮሙ እግዚእ ወያጽንዖሙ ወይርድኦሙ። ወይስረይ ለነ ቤተ ክርስቲያን በኵሉ መካን ኅቡታነ ሃይማኖት ከመ ይባርኮሙ እግዚእ ወይሥዕዮሙ ወይግበር ላዕሌሆሙ ምሕረተ። ወይስረይ ለነ ዘይት ወመጻሕፍተ አንብቦ ወኵሉ ንዋያተ ቤተ መቅደስ ከመ ይሥዕዮሙ እግዚእ ዘይኄይስ በኢየሩሳሌም ሰማያዊት። ወይስረይ ለነ ሊቃውንተ ቤተ ክርስቲያን እለ አዘዙነ ከመ ንዘከሮሙ ለለአሐዱ አሐዱ በአስማቲሆሙ ለይባርክ እግዚእ ላዕሌሆሙ ወየሀቦሙ ፍቅረ በቅድመ ምኵናን ወምኵናናት ወዐበይተ ወሥልጣናት። ወይስረይ ለነ ወዘራእያን ወሐራሳውያን ወእለ ይሤይጡ ወይሣየጡ ወኵላ ነፍስ ንጽሕት ወኵሎ መካን ከመ ይምሐሮሙ እግዚእ ወይሣሃሎሙ። ወይስረይ ለነ ወእለ ውስተ ጽዋዌ ወእለሂ ተሰዱ ወእለሂ ተአስሩ በማእሰር እኩያት ሰይጣናት ከመ ይፍትሖሙ እግዚእ ወያድኅኖሙ ወይምሐሮሙ ወኪያነሂ። ወይስረይ ለነ መካን ቅዱስ ከመ ይኅሥሡ ምሕረተ ለነፍሶሙ ለይርከቦሙ ምሕረተ እግዚእ አምላክነ ዘበአማን ፍጡነ። ወይስረይ ለነ ዘዝንቱ ዓመት ከመ ክርስቶስ አምላክነ ዘበአማን ይባርኮሙ ወያዕርጎሙ እስከ መስፈርቶሙ ወያስተፈሥሕ ገጻ ለምድር ወያጽንዕ ለኵሉ ዘሥጋ ወይጸውዕ መድኃኒተ ለኵሉ እንስሳ። ወይስረይ ለነ ከመ እግዚአብሔር ይዘከሮሙ በሠናይ ወይምሐሮሙ በኵሉ ጊዜ። ወይስረይ ለነ ወያሰስል እምኔነ ተቃጥኖቶ ለጸላኢ ወያድኅን ነፍሳቲነ ይምሐረነ ወይሣሃለነ። ወይስረይ ለነ ወያፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት። ወይስረይ ለነ ወያፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት። ወይስረይ ለነ ወያፈጽመነ ዛተ ሰሙነ በዳኅና ወበሰላም ወያርእየነ ብርሃነ ትንሣኤሁ በፍሥሐ ወበሐሤት። ወሊዘ 50 ገጽ ያህል፣ 50። በፋሲካሆሙ አመ አግብእዎ ኵሉ ውስተ እደ ኃጥኣን በቅንዓቶሙ። ይትወከፍ እግዚአብሔር ድካመክሙ ወጸሎተክሙ ወስግደተክሙ ወኵሎ ጻማክሙ እምኅሊና ሥጋ በኅሊና መንፈስ ኵሎ ኀሠሥክሙ በሥምረቱ ወይፈጽም ለክሙ ተስፋ ትንሣኤክሙ። የሀብክሙ ቃለ ፍሥሐ ያሥምረክሙ በሣህለ ምሕረቱ ይክድንክሙ በከመ ሐወጽክሙ ለአካልክሙ ከማሁ የሐውጽክሙ ለይሡር ትንሣኤክሙ ወይናዝዝ ትካዘክሙ ወያጽንዕ ድካመክሙ ወእኅበ ዚአክሙ ጥቡዕ ለመልክተ ዛቲ መጽሐፍክሙ ምስለ ኵሎሙ እለ ተማኅፀኑ ዘዕሩቅ ወዘቅሩብ በኃይለ ጸሎትክሙ ከመ ይደመሩ አመ ይመጽእ እግዚእክሙ ምስሌክሙ ውስተ ጉባኤሆሙ ለአዕሩክቲክሙ በየማኑ ያቁምክሙ ውስተ ቤተ ተድላሁ ያዕቅብክሙ ለዓለመ ዓለም። እታ ናይ ቤት መቅደስ፣ ናይ እንታይ? እንታይ ነገር ትወስድ? ጠፊኣ፣ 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 ጠፊኣ። ዳታ ታጽባለ። እሺ፣ ኣለኹ። ኣንቲ። ኦኬ፣ ትንሽ ከይትርኢ ነይራ፣ ትንሽ ኣመጻትካ። Thank you. ኩላህና ሓፍ ኢልና በዚ ንኹን። ትእዛዝ ዊና ሐዋርያት። ኢያንብር ብእሲ ውስተ ልቡ ቂመ ወበቀለ ወቅንዓተ ላዕለ ቢጹ ወላዕለ መኑሂ። ስግዱ ለእግዚአብሔር። ኦ ዘተቀነይከ ለነፍስ ከመ ገብር ወከደንከ ዕርቃኖ ለአዳም ወአሰነይከ ለዓሌ ነበር ውስተ ልደት አምላካዊ ንስእለከ እግዚኦ መሐረነ ወተሣሃለነ ወስምዐነ። እግዚኦ ተሣሃለነ። ተንሥእ። ዘያፈቅሮ ለእግዚእነ ወመድኃኒነ ኢየሱስ ክርስቶስ ወዘየአምን በልደቱ እማርያም ቅድስት ድንግል በክልኤ ታቦተ መንፈስ ቅዱስ በከመ ይቤ ጳውሎስ እስከ ምጽአቱ ሐዳስ ውጉዘ ለይኩን። ቀዳማይ ጢሞቴዎስ ምዕራፍ 4 ካብ 9 ክሳብ ፍጻሜ። ጳውሎስ ንጢሞቴዎስ ከምዚ መዓሮ። እዚ ኵሉ ሰብ ክቕበሎ ዝግባእ እሙን ቃል እዩ። በቲ ንዅሉ ሰብ ምናዳ ንኣመንቲ ዘድሕን ህያው ኣምላኽ ተስፋ ስለ ዝገበርና ኸኣ ንጽዕርን ንጋደልን ኣሎና። ነዚ ነገራት እዚ ኣዛዝን መሃርን መንእሰይ እዩ ኢሉ ሓደ እኳ ኣይንዓቕካ። ግና እቶም ኣመንቲ ብቓል፣ በካይዳ፣ ብፍቕሪ፣ ብእምነት፣ ብንጽህናን ኣርኣያን ኩንዎም። ኣነ ክሳዕ ዝመጽእ ቅዱሳት መጻሕፍቲ ንህዝቢ ኣብ ምንባብን ምስባክን ምምሃርን ተጸመዱ። ነቲ ብቓል ትንቢትን ብምንባር ኢድን መራሕቲ ቤተ ክርስቲያን ዝተዋህበካ ጸጋ ሸለል ኣይትበሎ። ብዛዕባ እዚ ነገራት እዚ ኣምጺእካ ትጋህ። እናዓበኻ ትኸይድ ከም ዘሎኻ ኣብ ኵሉ ምእንቲ ክግለጽሲ፣ ነዚ ነገር እዚ ኵልንትናኻ ወፊ። ንገዛእ ርእስኻን ነቲ እትህቦ ትምህርትን ተጠንቀቕ። ኣብኡ ጸኒዕካ ንበር። ነዚ እንተ ገበርካ ንርእስኻን ነቶም ዝሰምዑኻን ከተድሕን ኢኻ። በረከት ኣብ። ዝኾነ ናይ ጎይታናን ኣምላኽናን መድሓኒናን ኢየሱስ ክርስቶስ ሃዋርያ ጳውሎስ እዩ። በረኸቱ ምስ ኩልና ህዝበ ክርስቲያን ይኹን። ቀዳማይ ጢሞቴዎስ ምዕራፍ 5 ካብ 1 ክሳብ 10። ንሽማግለ ከም ኣቦኻ ጌርካ ደኣ ምዓዶ እምበር ኣይትንጸጎ። ንመንእሰይ ከኣ ከም ሓውኻ ጌርካ ምዓዶ። ንዓበይቲ ኣንስቲ ከም ኣዴታትካ፣ ነተን ንኣሽቱ ኣንስቲ ከም ኣሕዋትካ ጌርካ ብኹሉ ንጽህና ምዓደን። ነተን ናይ ሓቂ መበለታት ዝኾና ኣኽብረን። ገለ መበለት ግና ደቂ ወይ ደቂ ደቀን እንተሃለዋ፣ እዚ ኣብ ቅድሚ ኣምላኽ ቅቡል እዩ እሞ፣ ንሳቶም ቅድም ንስድርኦም ብምክንኻንን መንፈሳዊ ግቡእ ምፍጻምን ይምሃሩ። በዚ ኸኣ ንወለዶምን ነባሓጎታቶምን ውሉድ ክመስሉ እዮም። እታ ሓጋዚ ዘይብላ መበለት ግና ተስፋኣ ኣብ እግዚኣብሔር ገይራ ምእንቲ ክረድኣ ለይትን መዓልትን ብምህለላን ጸሎትን እያ እትጸንዕ። እታ ብተስፋ እዚ ዓለም እዚ ጥራይ እትነብር ግና ብህይወታ ኸላ ዝሞተት እያ። ብዘይ መንክር ምእንቲ ክኾኑ እዚ ድማ ኣዝዝ። ሓደ ካብቶም ኣዝማዱ ምናዳ ግና ንስድርኡ ዘይሓሊ እንተሎ፣ ንሱ እምነቱ ዝኸሓደ ካብቲ ዘይኣምን ዝገደደ እዩ። ካብ 60 ዓመት ንላዕሊ ዝዕድሚኣ ሰበይቲ ሓደ ሰብኣይ ዝነበረት፣ ንሰናይ ግብሪ ብምስዓባ ዝተመስከረላ፣ ደቃ ብዝግባእ ዘዕበየት፣ ጋሻ ብምቕባል፣ እግሪ ኣመንቲ ብምሕጻብ፣ ንዝጸበቦ ብምርሃው፣ ንሰናይ ግብሪ ዘበለ ድማ ገዛእ ርእሳ ዝወፈየት መበለት ምስተን መበላሉ ትቆጸር። ኦ ኣኃውየ ኢታፍቅርዎ ለዓለም። ተንሥኡ። ቅዱሰ ዜናሁ ለእግዚእነ። ቅዱስ ዘሰገደ ዮሐንስ። መንግሥተ ሰማያት ቀሪባ አላ እሞ አመኑ ተነስሑ። ወንጌለ ዮሐንስ ምዕራፍ 13 ካብ 1 እስካብ 19። ኢየሱስ ቅድሚ በዓል ፋሲካ ካብዛ ዓለም እዚኣ ናብ ኣቦኡ ዝኸደላ ሰዓት ከም ዝበጽሐ ፈሊጡ፣ ነቶም ደቀ መዛሙርቱ ብዛዕባ እዛ ዓለም እዚኣ ዘለዉ ናቱ ክሳዕ መወዳእታ ኣፍቀሮም። ክድረሩ ከለዉ ኸኣ ዲያብሎስ ናብ ልቢ ይሁዳ ኣስቆሮታዊ ወዲ ስምዖን ንኢየሱስ ከትሕዞ ቅድም ሓሳብ ኣእትዩ ነበረ። ኢየሱስ ናብ ኣቦኡ ኵሉ ኣብ ኢዱ ከም ዝሃቦ፣ ካብ ኣምላኽ ከም ዝመጸ፣ ናብ ኣምላኽ እውን ከም ዝኸይድ ፈሊጡ፣ ካብ ድራር ተንሲኡ ክዳውንቱ ኣንበረ፣ ዓለባ ኣልዒሉ እውን ተዓጥቀ። ሽዑ ማይ ኣብ ሕዳግ ኣዕሪቑ፣ ኣእጋር ደቀ መዛሙርቱ ክሓጽብን በቲ ዝተዓጠቖ ዓለባ ገይሩ ክደርዝን ጀመረ። ናብ ስምዖን ጴጥሮስ ከኣ በጽሐ። ንሱ ድማ፣ "ጐይታይ፣ ንስኻዶ ኣእጋረይ ክትሓጽበኒ ኢኻ?" በሎ። ኢየሱስ ከኣ መሊሱ፣ "ነዚ ኣነ ዝገብሮ ዘለኹ ንስኻ ሕጂ ኣይትፈልጦን ኢኻ፣ ደሓር ግና ክትፈልጦ ኢኻ" በሎ። ጴጥሮስ ከኣ፣ "ከቶ ኣይከውንን እዩ፣ ኣእጋረይ ፍጹም ኣይትሓጽበንን ኢኻ" በሎ። ኢየሱስ ከኣ፣ "ኣነ እንተ ዘይሓጸብኩኻስ፣ ምሳይ ግደ የብልካን" ኢሉ መለሰሉ። ስምዖን ጴጥሮስ ድማ፣ "ጐይታይ፣ እምበኣር ኣእጋረይን ርእሰይን ድማ እምበር፣ ኣእጋረይ ጥራይ ኣይኮነን" በሎ። ኢየሱስ ከኣ፣ "እቲ ሰብነቱ ዝተሓጸበ ኵልንትናኡ ንጹህ እዩ እሞ፣ ብዘይካ ኣእጋሩ ምሕጻብ ኣየድልዮን እዩ። ንስኻትኩም ከኣ ንጹሃት ኢኹም፣ ግናኸ ኵልኻትኩም ኣይኮንኩምን" በለ። ኢየሱስ ነቲ ኣሕሊፉ ዝህቦ ይፈልጦ ስለ ዝነበረ እዩ፣ "ኵልኻትኩም ንጹሃት ኣይኮንኩምን" ዝበለ። ኣእጋሮም ምስ ሓጸቦም፣ ክዳውንቱ ተኸዲኑ ከም ብሓድሽ ተቐመጠ። ከምዚ ኸኣ በሎም፣ "እዚ ዝገበርኩልኩምሲ ኣስተብሂልኩምዎ ዶ ኣለኹም? ንስኻትኩም መምህር ጐይታ ኢኹም እትብሉኒ፣ ከምኡ ስለ ዝኾንኩ ኸኣ ጽቡቕ በልኩም። ኣነ ጐይታን መምህርን ከለኹ ኣእጋርኩም ካብ ሓጸብኩ፣ ንስኻትኩም እውን ከምኡ ኣእጋር ሓድሓድኩም ክትሓጽቡ ይግብኣኩም እዩ። ከምቲ ኣነ ንኣኻትኩም ዝገበርክዎ፣ ንስኻትኩም እውን ከምኡ ክትገብሩ ኣርኣያ ሂበኩም ኣለኹ። ጊላ ካብ ቦታኡ ልኡኽውን ካብ ለኣኺኡ ከም ዘይበልጽ ብሓቂ ብሓቂ እብለኩም ኣሎኹ። እንሆ ነዚ ነገር እዚ ፈሊጥኩምዎ ኣሎኹም፣ እንተ ፈጸምኩምዎ ብፁዓን ኢኹም። እዚ ብዛዕባ ኵላትኩም ኣይኮንኩን ዝዛረብ ዘሎኹ። ኣነ ነቶም ዝኃረኽዎም እፈልጦም እየ። ግናኸ እቲ እንጌራይ ዝበልዕ ጸላእየይ ኮነኒ ዝብል ጽሑፍ ምእንቲ ክፍጸም እዚ ኾነ። እቲ ነገር ምስ ኮነ ኣነ ምዃነይ ምእንቲ ኽትኣምኑ፣ እቲ ነገር ከይኮነ ካብ ሕጂ እነግረኩም ኣሎኹ። ነቲ ኣነ ብወልድ ዝኣምን ናይ ዘለዓለም ሕይወት ኣለዎ። ሃሌሉያ። ሃሌሉያ። Amen. Thank you. ሃሌሉያ፣ ሃሌሉያ። Amen. Thank you. ሃሌሉያ። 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 Thank you. ብሓደ ጎኒ መጥኹም ክንቅጽል ኣለና። ምልክት ጌርኩም ኣለኹም። ስጋብ ተቐያሕ። አብ ወወልድ ወመንፈስ ቅዱስ ዘለዓለመ ዓለም አሜን። ዘለዓለመ ዓለም አሜን። አሐዱ ወልድ አሐዱ ምሕረቱ ላዕለ አሜን። እግዚአብሔር አምላከ። ሰላም ለኩልክሙ። ኦ ዘቀነትከ ለሕንጸት ከመ ገብር ወከደንከ ዕርቃኖ ለአዳም ወነሣእከ ላዕለ ልብሰ ልደት አምላካዊት፣ ንስእለከ እግዚኦ መሐረነ ወተሣሃለነ ወስምዓነ። በእንተ ፍቅሩ ለእጓለ እመሕያው ዘኮንከ ወበዕበየ ፍቅርከ ለነ ቀነትከ ለሕንጸ ወኀፀብከ እግረ አርዳኢከ ወደምሰስከ ርስሐተ ኃጣውኢነ። ኦ ክርስቶስ አምላክነ ዘሖርከ ዲበ ማይ ወአብቅሎትከ ሰብአ ኀፀብከ እግረ አርዳኢከ ናስተበቍዕ ኀቤከ ስምዓነ ወመሐረነ። መሐረነ ለኵልነ ኦ አምላክነ በከመ ዕበየ ምሕረትከ ናስተበቍዕ ኀቤከ ኦ ክርስቶስ አምላክነ ስምዓነ ወመሐረነ። ናስተበቍዕ አብቅሎትከ ሰብአ ኦ እግዚኦ ስምዓነ ወመሐረነ። ናስተበቍዕ ኀቤከ ኦ ክርስቶስ አምላክነ ስምዓነ ወመሐረነ። ኦ እግዚኦ አምላክነ አኃዜ ኵሉ ወሀቤ ጸጋ አምላካዊ ለእለ ይትለአኩ ለሥግውከ ቅዱስ ዘያበቍል ወያበዝኅ ወያሐፅን ወያሴስል ለነ ለአግብርቲሁ እንዘ ይደልወነ ናስተበቍዕ ኀቤከ ኦ አምላክነ ስምዓነ ወመሐረነ። ኦ ዘተሐውር ላዕለ ደመናት ወታስተጋብኦሙ ለማያት ውስተ አሐቲ ምጉባእ ወረሰይከ ሎሙ ወሰነ ሥሙረ በላዕለ ማያት ናስተበቍዕ ኀቤከ ኦ አምላክነ ስምዓነ ወመሐረነ። ኦ ዘአቆምከ ማያተ በሕፍንከ ወሰማያተ በስዝርከ ወኵሉ ፍጥረት ውስተ እራኅከ ናስተበቍዕ ኀቤከ ኦ አምላክነ መሐረነ ወስምዓነ። ኦ ዘረሰይከ አምልኪተ አፍላግ ይሑሩ በቃለ ምሕረትከ ቅዱስ ኦ መፍቀሬ ሰብእ ዘኢይትረከብ አስተዳሎከ ለነ ኵሎ ለቅኔ ወፈጠርከ ኵሎ እምኀበ ኢሀሎ ናስተበቍዕ ኀቤከ ኦ ክርስቶስ አምላክነ ስምዓነ ወመሐረነ። ኦ ወሀቤ ጸጋ ዘበአማን ወዐቢይ መፍቀሬ ሰብእ አምላከ ምሕረት ሐውጽ ምድረ ለኤርትራ በረድኤትከ ወአርውያ በርጠተ ዝናም ሠናይ ናስተበቍዕ ኀቤከ ኦ ክርስቶስ አምላክነ ስምዓነ ወመሐረነ። ኦ እግዚኦ አስተፍሥሕ ገጻ ለምድር በርጠተ ዝናም ሠናይ በመጠኑ ወአርዊ ክለሚሃ ወአብዝኅ እክለ ምድረ ለኤርትራ በርጠተ ዝናም በከመ ሕጉ ወረስዮ ቡሩክ ናስተበቍዕ ኀቤከ ኦ ክርስቶስ አምላክነ መሐረነ ወስምዓነ። ባርክ አክሊለ ዓመተ ምሕረትከ በሕይወትከ ወበምሕረትከ ወምልኦሙ ቅብአ ለአንክተ ሣዕረ ለኤርትራ ወይብዝኅ ገራውሂሃ ናስተበቍዕ ኀቤከ ኦ ክርስቶስ አምላክነ ስምዓነ ወመሐረነ። ለይትፈሣሕ አህላቃተ አድያማተ ኤርትራ ወይትሐሠይ አህጉር በበረከትከ ወበምሕረትከ ናስተበቍዕ ኀቤከ ኦ ክርስቶስ አምላክነ ስምዓነ ወመሐረነ። አድኅነነ እግዚኦ ሕዝበከ ወባርክ ርስተከ ሐውጽ ኵሎ በሣህልከ ወምሕረትከ ወአብቍል ቀርነ ክርስቲያን በኃይለ መስቀልከ ማሕየዊ ናስተበቍዕ ኀቤከ ኦ ክርስቶስ አምላክነ ስምዓነ ወመሐረነ። ጸጉ ጥዒና ለሕዝብከ ወለሀገሪትነ ኤርትራ በወሪትከ ዕቀባ በኵለን አዝማን ወኩን ዝናመ ውስተ ፍናሃ ወይትፈቀድ መካን በኀበ ኅሩይትከ ጸጉ ዕረፍተ ለነዳያን ሕዝበከ ወምላእ ውስተ አልባሲሆሙ ፍሥሓ ወሐሤተ በአስተብቍዖታ ለእምከ ድንግል ቅድስት ማርያም ወቅዱስ ዮሐንስ መጥምቅ አበዊነ ሐዋርያት ንስእለከ እግዚኦ ስምዓነ ወመሐረነ ወተሣሃለነ ሕዝብከ ለዓለመ ዓለም አሜን። ወመንፈስ ቅዱስ፣ ወወልድ ወመንፈስ ቅዱስ፣ ሥሉስ ቡሩክ ኩሎ ጊዜ ይእዜኒ ወዘልፈኒ ወለዓለመ ዓለም። አሜን። ስብሐት ወክብር ለመንፈስ ቅዱስ ይደር። ይእዜኒ ወዘልፈኒ ወለዓለመ ዓለም። ስብሐት ወክብር ለሥሉስ ቅዱስ ይደሉ። ወመንፈስ ቅዱስ ሥሉስ ቡሩክ ኩሎ ጊዜ ይእዜኒ ወዘልፈኒ ወለዓለመ ዓለም። ስብሐት ወክብር ለሥሉስ ቅዱስ። መልእክቲ ናብ ሰብ ቆሮንጦስ፣ ቀዳማይ ቆሮንጦስ ምዕራፍ 1 ካብ 20 ክሳብ 30። ጥበበኛ ደኣ ኣበይ ኣሎ? መምህር ሕጊኸ ኣበይ ኣሎ? ፈላስፋ እዛ ዓለም እዚኣኸ ኣበይ ኣሎ? ኣምላኽ ነቲ ጥበብ እዛ ዓለም እዚኣ ዕሽነት ኣይገበሮን እዩ። ብጥበብ እግዚኣብሔር ዓለም ብጥበብ ንኣምላኽ ስለ ዘይፈለጠቶ፣ ኣምላኽ ነቶም ዝኣምኑ ብዕሽነት እቲ ንሕና እንሰብኮ ወንጌል ገይሩ ኸድሕኖም ደለየ። ከመይ ኣይሁድ ምልክት ይልምኑ፣ ግሪኻውያን ድማ ጥበብ ይደልዩ። ንሕና ግና ነቲ ንኣይሁድ ዕንቅፋት፣ ንኣህዛብ ከኣ ዕሽነት ዝኾነ ዝተሰቕለ ክርስቶስ ንሰብኽ ኣሎና። ነቶም ጽዉዓት ኣይሁድ ኮኑ ግሪኻውያን ክርስቶስ ሓይሊ ኣምላኽ እዩ፣ ጥበብ ኣምላኽ እውን እዩ። ከመይ ዕሽነት ኣምላኽ ካብ ጥበብ ሰብ ይበልጽ፣ ድኻም ኣምላኽ ከኣ ካብ ሓይሊ ሰብ ይብርትዕ። ኣሕዋተየ፣ ኣብቲ መጸዋዕታኹም ተመልከቱ። ብዙሓት ካባኻትኩም በተሓሳስባ ሰብ ለባማት ወይ ሓያላት ወይ ጭዋታት ኣይነበርኩምን። ኣምላኽ ግና ነቶም ጠቢባን ምእንቲ ኸሕፍር ንዕሽነት እዛ ዓለም እዚኣ ሓረየ። ነቶም ብርቱዓት ምእንቲ ኸሕፍር ከኣ ንድኻም እዛ ዓለም እዚኣ ሓረየ። ነቲ ዘሎ ከንቱ ምእንቲ ኽገብር ከኣ ነቲ ብዓለም ሕሱር ንዕቑን ዘየሎን ሓረየ። እዚ ኸኣ ሰብ ኣብ ቅድሚ ኣምላኽ ምእንቲ ኸይምካሕ ኢሉ እዩ። ንስኻትኩም ግና ኣብኡ ኣብ ክርስቶስ ኢኹም ዘለኹም። ንሱ እቲ ካብ እግዚኣብሔር ዝተዋህበና ጥበብ እዩ። በዚ ጥበብ እዚ ድማ ጽድቅን ቅድስናን ድሕነትን ኮነልና። እዚ ኸኣ እቲ ዝምካሕ ብእግዚኣብሔር ደኣ ይመካሕ ዝብል ጽሑፍ ምእንቲ ክፍጸም ኮነ። ናይ ኣፍ ናይ ጎይታናን ኣምላኽናን መድሓኒናን ኢየሱስ ክርስቶስ ርቡዕን ሐዋርያን ካብ ዝኾነ ቅዱስ ዮሃንስ ዝተረኽበ መልእኽቲ እዚ እዩ። ጸሎቱን በረኸቱን ምስ ኩላትና ህዝበ ክርስቲያን ይኹን። ቀዳማይ ዮሃንስ ምዕራፍ 3 ካብ 18 ክሳብ ፍጻሜ። ንኣሓድሕድኩም ተፋቐሩ። ኣቱም ደቀየ፣ ብግብርን ብሓቅን እምበር ብቓልን ብልሳንን ኣይንፋቐር። ካብ ሓቂ ምዃንና ከኣ በዚ ክንፈልጥ ኢና። ሓሊና እንተ ነቐፍና ድማ ኣምላኽ ኣብ ኩሉ ዝዓብን ኩሉ ዝፈልጥን ስለ ዝኾነ ንንብብ ኣብ ቅድሚኡ ኮነ ህዱኣት ኢና። ኣቱም ፍቑራተይ፣ ልብና እንተ ዝነቕፈና ግና ኣብ ቅድሚ ኣምላኽ ጠበቓ ኣሎና። ንትእዛዛቱ እንሕሉን ኣብ ቅድሚኡ ባህ ዘብሎ እንገብርን ስለ ዝኾንና ድማ ነቲ እንልምኖ ዘበለ ኩሉ ንቕበል ኢና። ትእዛዙ ከምቲ ንሱ ዝእዝዘና ጌርና ብስም ወዱ ኢየሱስ ክርስቶስ ክንኣምን ንሓድሕድና እውን ክንፋቐር እዩ። እቲ ትእዛዝ እግዚኣብሔር ዝሕሉ እግዚኣብሔር ኣብኡ ይነብር፣ ንሱ እውን ኣብ እግዚኣብሔር ይነብር። እግዚኣብሔር ኣባና ከም ዝነብር ከኣ በቲ ዝሃበና መንፈስ ኢና ንፈልጥ። ኦ ኣሕዋተይ፣ ተፍቅሩ መሠረተ ሕግ ካብ ዝኾኑ ብፁዓን ሐዋርያት ዝተረኸበ ዝብል ዜና ሐዋርያት እዩ። በረኸቶምን ጸሎቶምን ምስ ኩላትና ህዝበ ክርስቲያን ይኹን። ግብረ ሐዋርያት ምዕራፍ 4፣ 24 እስካብ 31። ንሳቶም ነዚ ምስ ሰምዑ ብሓደ ልቢ ኮይኖም ድምፆም ናብ ኣምላኽ ኣልዒሎም ከምዚ በሉ፣ ኦ ሰማይን ምድርን ባሕርን ኣብኣታተን ዘሎ ኩሉን ዝፈጠርካ ጐይታ፣ ከምቲ ብመንፈስ ቅዱስ ብኣፍ ኣቦና ዳዊት ብባርያኻ፣ ስለምንታይ ኣህዛብ ሓረቑ፣ ህዝብስ ከንቱ ሓሰቡ፣ ነገስታት ምድሪ ተለዓሉ፣ እቶም መኳንንቲ ድማ ንእግዚኣብሔር ንመሲሑን ክጻረሩ ብሓደ ተኣከቡ ዝብል ዝበልካዮ፣ እቲ ሓይልኻን ፍቕርኻን ፍቓድካን ክኸውን ኢሉ ቅድም ዝመደቦ ምእንቲ ክገብሩ፣ ብሓቂ ንሄሮድስን ጲላጦስን፣ ጲላጦስ ጴንጤናውን ምስ ኣህዛብን ህዝቢ እስራኤልን ኮይኖም ነቲ ንስኻ ዝቐባእካዮ ቅዱስ ወድኻ ኢየሱስ ኣብዛ ከተማ እዚኣ ንምጽራር ተኣከቡ። ሕጂ ድማ ኦ ጐይታ፣ ኣብ ምፍርራሆም ረአ፣ ንኣገልገልትኻ ኸኣ ቃልካ ብኹሉ ትብዓት ክዛረቡ ፍቓድካ ይኹን። ብስም እቲ ቅዱስ ወድኻ ኢየሱስ ክርስቶስ ሕሙማት ክሓውዩ፣ ትእምርትን ተኣምራትን ከኣ ክፍጽም ኢድካ ዘርግሕ። ክጽልዩ ከለዉ ከኣ እቲ ተኣኪቦምሉ ዝነበሩ ስፍራ ተናወጸ። ኩላቶም ከኣ መንፈስ ቅዱስ መልኡ፣ ቃል ኣምላኽ እውን ብትብዓት ተዛረቡ። እግዚኣብሔር ቃል እግዚኣብሔር ኣምላኽና መስዋዕተ ኣቦና ኣብርሃም ዝተቐበልካ፣ ክንዲ ይስሐቅ ወዱ በጃ ክኸውን በጊዕ ኣዳሊኻ ዘውረድካሉ፣ ኦ ጐይታ፣ ከምኡ መስዋዕትናን ጻድቃንናን ተቐበል። ካብ ኩሉ ድማ ብዝሳዕርካን ምሕረትካን ካብ ላዕሊ ኣኽለና፣ ካብ ኩሉ ጨና ሓጢኣትና ንጹሃን ክንከውን ግበረና። ኦ መፍቀሬ ሰባት፣ ቅድሚ ንጽህናኻ ምስጋና ከነገልግል ዝበቃዕና ግበረና። ብኩሉ ዘመን ሕይወትና ብሓቂ ንጽህና ኮይና ብደስታን ሓጎስን ከነገልግል ኣብቅዓና። ኦ ጐይታ፣ ሓጎስ ምሳዕሰን ዓለም ዘላ ናይ ሃዋርያት ጉባኤ ዝኾነ ሰላም ዓንተ ንብለካ ኣለና። ኦ ጐይታ፣ እግዚኣብሔር ኣምላኽ ትእዛዝ። ተሣሃለነ ወረስየነ ድልዋነ ለሰሚዐ ወንጌል ቅዱስ። መንግሥተ ሰማያት። ወንጌለ ማቴዎስ ምዕራፍ 16 ካብ 14 ስጋብ 31። ሽዑ እቲ ይሁዳ ኣስቆሮታዊ ዝተባህለ ሓደ ካብቶም 12 ናብ ሊቃነ ካህናት ከይዱ፣ ኣነ ንኢየሱስ ኣሕሊፈ ክህበኩምሲ እንታይ ትህቡኒ? በሎም። ንሳቶም ከዓ 30 ቅርሺ ብሩር ሃብዎ። ካብኡ ሒዙ ኣሕሊፉ ክህቦ ምቹእ ግዜ ይደሊ ነበረ። በታ ቀዳመይቲ መዓልቲ በዓል ቅጫ እቶም ደቀ መዛሙርቱ ናብ ኢየሱስ ቀሪቦም፣ ድራር ፋሲካ ክትበልዕስ ኣበይ ከነዳልወልካ ትደሊ? በልዎ። ንሱ ድማ ከምዚ በለ፣ ናብ ከተማ ኸይድኩም ንእገሌ መምህር ግዜይ ቀሪቡ እዩ እሞ፣ ምስ ደቀ መዛሙርተይ ኣብ ቤትካ ክፋሰክ እየ ይብል ኣሎ በልዎ። እቶም ደቀ መዛሙርቱ ድማ ኢየሱስ ከም ዝኣዘዞም ገበሩ። ድራር ፋሲካ እውን ኣዳለዉ። ምስ መሰየ ምስቶም 12 ደቀ መዛሙርቱ ኣብ መኣዲ ተቐመጠ። ክበልዑ ከለዉ ኸዓ፣ ካባኻትኩም ሓደ ኣሕሊፉ ከም ዝህበኒ ብሓቂ እብለኩም ኣለኹ በሎም። ንሳቶም ከዓ ብዙሕ ጓሃዩ፣ ነፍሲ ወከፎም እውን፣ ጎይታይ፣ ኣነ ዶ ኾን ይኸውን? ክብልዎ ጀመሩ። ኢየሱስ መሊሱ ከምዚ በሎም፣ እቲ ኢዱ ምሳይ ኣብ ጻሕሊ ዝጠልቕ ንሱ እዩ ኣሕሊፉ ዝህበኒ። ወዲ ሰብሲ ከምቲ ብዛዕባኡ ዝተጻሕፈ ክኸይድ እዩ። ግናኸ እቲ ንወዲ ሰብ ኣሕሊፉ ዝህብ ሰብ ወይልኡ፣ እቲ ሰብ እትስ እንተዘይውለድ ምሓሾ ነይሩ። እቲ ኣሕሊፉ ዝህቦ ይሁዳ ድማ፣ መምህር፣ ኣነ ዶ ኾን እየ? ኢሉ ሓተቶ። ኢየሱስ ከዓ፣ ባዕልኻ እኳ ትብል ኣሎኻ በሎ። ክበልዑ ከለዉ ኢየሱስ እንጌራ ኣልዓለ፣ ኣመስጊኑ፣ ቆሪሱ ነቶም ደቀ መዛሙርቱ፣ እዚ ሥጋይ እዩ፣ እንኩ ብልዑ እናበለ ሃቦም። ጽዋዕ ኣልዒሉ ድማ ኣመስጊኑ፣ እዚ ምእንቲ ብዙሓት ንሕድገት ሓጢኣት ዝፈስስ ዘሎ ናይ ሓድሽ ኪዳን ደመይ እዩ እሞ፣ ካብዚ ኩልኹም ስተዩ እናበለ ሃቦም። ድሕሪ ሕጂ ክሳዕ እታ መዓልቲ እቲኣ ኣብታ መንግስቲ ኣቦይ ምሳኻትኩም ኣሓዲሰ ክሳዕ ዝሰትዮ፣ ካብዚ ፍረ ወይኒ እዚ ከቶ ከም ዘይሰቲ እብለኩም ኣለኹ። መዝሙር ምስጋና ምስ ዘመሩ ኸዓ ናብ ደብረ ዘይቲ ደየቡ። ሰማይ ምድር መዓሉ። ቤተ ክርስቲያን ቅድስት። ንጹሕ ዝኾነ ካብ ቍርባን ይቀበል፣ ንጹሕ ዘይኮነ ግን ኣይቀበልን። ዘባል መለኮታዊ ሓዊ ከይነድድ ኣብ ክንድኡ መኸን ዘለዎ ኣይህሉን። ዝሙት ካልእ ሓሳብ ዘለዎ ኣይኹን። ኢደይ ካብ ሥጋ ንስሓት ከም ዘውጻእኩ፣ ከምኡ ድማ ካብ ናይ ኵልኹም ኃጢኣት ንጹሕ እየ። ደፊርኩም ኣብ ናይ ክርስቶስ ሥጋን ደምን እንተ ቈረብኩም፣ ካብኡ ምቕባልኩም ሓላፍነት የብለይን። ኃጢኣትኩም ኣብ ገዛእ ርእስኹም እዩ ዝምለስ እምበር፣ ብንጽህና ኰንኩም እንተ ዘይቈረብኩም፣ ኣነ ካብ ኃጢኣትኩም ንጹሕ እየ። ምስጋና ንዘለዓለም ናትካ እዩ። ጸልዩ እንተ ሰላም ፍጽምት። ኣብ ምድሪ እውን ሰብ ፍቕሪ ሰላም ይኹን እናበሉ ባዕሉ የመስግኑኻ። ኦ ጐይታ፣ ኣብ ልቢ ኵላትና ስምረት ካብና፣ ካብ ኵሉ ርኽሰትን ዕብዳንን ኣንጽሃና፣ ካብ ኵሉ ቂምን ቅንኣትን፣ ካብ ኵሉ ሕሱም ምግባርን ሞት ካብ እተምጽእ ምዝካርን ጥበብን ኣንጽሃና። ንኵላትና መንፈሳዊ ንስሓ ማሕበርና ንስሓን ኩሉ ግበረና። ብዘይ ፍርዲ ካብ ሞት ካብ ንቅበል ሃበና። ንሳ ሞት ዘይብላ ሰማያዊት እያ። ብጐይታና ኢየሱስ ክርስቶስ ምስኡ ምስ መንፈስ ቅዱስ ምስጋና ክብርን ሥልጣንን ዘለካ ንጉሥ ዘለዓለም ዓለም ኣሜን። ናይ ኤጲስቆጶስ ኤጲፋንዮስ ዝተወሰነ ቍርባን ምስጋና ጸሎትን በረኸቱን ምስ ርእሰ ሊቃነ ጳጳሳት ኣባ ጴጥሮስ ምስ ኵላትና ሕዝበ ክርስቲያን ይኹንና። ኵላትና ኤርትራን በረኸቱን ረድኤቱን ይሓልወና ዘለዓለም ዓለም ኣሜን። እግዚአብሔር ክሳዕ ሎሚ ዘይብልዎ መዓርገ ናሁ፣ ክሳዕ ሕዚ ዘይብልዎ ዳሕረዋዩ ንህልውናኡ ጥንቲ የብሉን፣ ንሕልወቱ ኸዓ ፍጻሜ የብሉን፣ ንዘመኑ ቍጽሪ የብሉን፣ ንዓመታቱ ፍቕዲ የብሉን፣ ንግዝውናኡ እርጋን የብሉን፣ ንጽንዓት ሓይሉ ኸዓ ድኻም የብሉን፣ ንመልክዑ ድማ ምድምሳስ የብሉን፣ ንብርሃን ገጹ እውን ጽልመት የብሉን፣ ንባሕሪ ጥበቡ ደረት የብሉን፣ ትእዛዝ ይሁዳኡ ስም የብሉን፣ ንስፍሓት መንግሥቱ መዐቀኒ የብሉን፣ ንስፍሓት ግዝኣቱ እውን ወሰን የብሉን። ብሕልና ዝረኽብዎ ዘረከብዎ ስውር እዩ በልቡና ዘይምርምርዎ ረቂቅ እዩ። ንፍጥረታት ዘይበጽሕዎ ልዑል እዩ። ዓሣታት ዘይበጽሕዎ ቀላይ እዩ። ካብ ርእሲ እምባታት ልዑል እዩ። ካብ ዕምቈት ዓለታት ዝዓሞቐ እዩ። ነገሥታት ዘይለዓልዎ፣ መኳንንቲ ዘይቃወምዎ ዕዉት እዩ። ምኽሪ ለባማት ዘጥፍእ ጥበበኛ እዩ። ሕሊና መከርቲ ዘሰርዕ ፈላጥ እዩ። ልጓም ጽኑዓት ዝፈትሕ ሓያል እዩ። ኣስናን ሓጥኣን ዘድቅቕ፣ ቅልጽሙ ዕቡያት ዝቕጥቅጥ ተባዕ እዩ። ገጽ ግቡዛት ዘዋርድ ክቡር እዩ። ብርሃን ሓጥኣን ዘርሕቕ ከኣሊ እዩ። ብጻይ ዘይብሉ ሓደ እዩ፣ ዘመድ ዘይብሉ በይኑ እዩ። ሰማያት ክጠፍኣ እየን፣ ምድሪ እውን ክትጠፍእ እያ። ኩሉ ድማ ከም ክዳን ክበሊ እዩ። ንሱ ግና ክሳዕ ዘለዓለም ንሱ እዩ። ምምይያጥ ባሕሪ መንክር እዩ። መንክርሲ ኣብ ልዕሊ ማይ ዘሎ እግዚኣብሔር እዩ። ካብ ኩሉ ፍጥረት፣ ካብ ኩሉ ደቂ መማልክትን ዝመዓራረዮን ዝመሳሰሎን የልቦን። ኣምላኽ በይኑ እዩ፣ ጐይታ እውን ንሱ በይኑ እዩ፣ ፈጣሪ ድማ ንሱ በይኑ እዩ። ሰራዒ እውን ንሱ በይኑ እዩ። እቲ ዝሓሰቦ ጥበበኛ ጥበብ ረዳኢ ኣየድልን። ነቲ ክገብሮ ዝደሊ ዝፈተዎ ከዓ መማኸሪ ኣይደልን እዩ። ነቲ ዝኾነ ሓቂ ኣቐዲሙ ከይኮነ ከሎ ከም ዝኾነ ገይሩ፣ ነቲ ዘይተገብረ እውን ከይተገብረ ከሎ ከም ዝተገብረ ገይሩ ንኹሉ ይፈልጦ። ከይሓተተ ሕሊና ይምርምር፣ ከይመርመረ እውን ንልቢ ይፍትን። ብዘይ መብራህቲ ድማ ኣብ ጸልማት ዘሎ ይርኢ። ንጻድቕ ጽድቂ ከይገበረ ይፈልጦ፣ ንሓጥእ ከዓ ሓጢኣት ከይገበረ ይብይኖ። ንለባማት ካብ ሕቝ ኣቦኦም ከይወፁ ይፈልጦም። ንሓጥኣን ድማ ካብ ማህፀን ኣዲኦም ከይወፁ ከለዉ ይርድኦም። ዝሕብኦ የልቦን፣ ዝስወሮ እውን የልቦን፣ ካብኡ ዝኽወል ድማ የልቦን። ብእኡ ኩሉ ግሁድ እዩ፣ ኣብ ቅድሚኡ ከዓ ኩሉ ስጡሕ እዩ። ኩሉ ኣብ መጽሓፉ ጽሑፍ እዩ፣ ኩሉ እውን ብሕሊናኡ ጽኑዕ እዩ። ቁጽሪ ዘይብሎም ዓበይቲ ነገራትን ዘይምርመሩ ክቡራትን መንክራትን ይገብር። ካብ ዝረኣናዮ ግብሩ ዕጹብ እዩ፣ ካብ ዝሰማዕናዮ ከዓ ሓይሉ መንክር እዩ። ምስጋናኡ ካብ ኩሉ ዝነገሩና ንላዕሊ መስደምም እዩ። ካብ ጸልማት ፈልዩ ብርሃን ዝፈጠረ ንሱ እዩ። ምፍላይ ደመና ይፈልጥ፣ ንማይ ከዓ ከም ፍቓዱ ይኸፍሎ፣ ንሕሩያቱ ደመና ይስውር። ምድሪ ዝፈጠራ መጠና ከዓ ሠርዐ፣ ፍጻሜኣ እውን ከም እምኒ ተኸለ፣ መኣዝና እውን ኣጽንዐ። ንባሕሪ ካብ ከብዲ ኣዲኣ ምስ ወፀት፣ ብማዕጾ ሓፀራ፣ ክዳን ከዓ ደመና ገበረላ። ብግመ እውን ጠቕለላ፣ ወሰን ገበረላ፣ ኣብ ውሽጣ ከዓ መዓጹን መሸገርን ሾመላ። ክሳዕ እዚ ብጽሒ፣ ካብዚ ወሰንኪ ኣይትሕለፊ። ማዕበልኪ ኣብ ውሽጥኺ ደኣ ይቃወስ በላ። ኣብ ልዕሊኣ ደመና ብርሃን ወጋሕታ ተሰርዐ። ኮኾብ ጽባሕ እውን ኣዘዙ። ትእዛዙ ፈለጠ። ንሱ ካብ ምድሪ ጭቃ ኣልዓለ፣ ሕያው ዝኾነ ሰብ ፈጠረ። ኣብ ልዕሊ ምድሪ ድማ ከም ዝዛረብ ገበሮ። ንሱ ክሳዕ ወሰን ባሕሪ በጽሐ፣ ኣብ ጽፍሒ ቀላያት እውን ተመላለሰ። ንዕኡ ካብ ግርምኡ ዝተላዕለ መዓጹ ሞት ይኽፈተሉ። ዓጸውቲ ሲኦል ከዓ ምስ ረኣይዎ ይድንግጹ። ንሱ ካብ ታሕቲ ሰማይ ዘሎ ረሓብን ኣብ ልዕሊ ሰማይ ዘሎ ዝኸውንን ይፈልጥ። ብትእዛዙ ካብ መዝገቡ ጣቃ ይወፅእ ኣብ ትሕቲ ሰማይ ዘሎ ንፋሰ ደቡብ ከዓ ይመላለስ። ምዝናም ሰብ ኣብ ዘየብሉ፣ ደቂ ሰብ ኣብ ዘይነብሩሉን ክዘንም ኣብ ምድረ በዳ የጽንዖ። ንሱ ምውሓዝ ማይ መደበ፣ በብዓመት ድማ ክረምቲ የርሑ። ብድሕሪኡ ኸዓ ንሓጋይ ብጊዜኡ የምጽኦ። ንሱ ንደመና ብቓሉ ይጽውዖ፣ ማይ ከዓ እናረዓደ ይምልሰሉ። ንሱ ንመስመስታ ይልእኮ፣ መስመስታ እውን ይኸይድ እሞ እንታይ እዩ ኸዓ ይብል። ንሱ ብጥበቡ ንደመና ይቈጽሮ፣ ንሰማይ ከዓ ኣብ ልዕሊ ምድሪ የቕልሎ። ንሱ በይኑ ኣርያማዊ ከሃሊ ሓይሊ ለበሰ፣ ብምስጋናን ብኽብርን ከዓ ተሰለመ። እሳታውያን ኪሩቤል ብርሃን ዘልበሶም፣ ንሱራፌል ዘይዓርፍ ቃልን ስቕ ብዘይብል ኣፍ ብዘይደክም ልሳንን ንዕኡ ይቕድሱ። ኩሎም ድማ ሓቢሮም ብሓደ ቃል ብምልልስ ቅዱስ፣ ቅዱስ፣ ቅዱስ እግዚኣብሔር ጐይታ ሰራዊት፣ ምስጋናኻ ሰማይን ምድርን ምሉእ እዩ ይብሉ። እግዚአብሔር ቅዱስ። ስብሐት ምድሪ እውን መርገጽ እግሩ። ፀሐይ ናቱ እዩ፣ ወርሒ እውን ናቱ እዩ። እቲ ዝሓሰቦ ይገብር፣ ከምቲ ዝጀመሮ ኸዓ ይፍጽም፣ ከምቲ ዝፈቐዶ እውን የከናውን። የኽፍእ፣ የጸብቕ ከዓ፣ የድኪ፣ የህብትም፣ ደም ቅዱሳን ነቢያት ንምድሓን ዓለም ከም ዘይበቅዕን ንዝረኣየ ክባርህ ክምንጅዎን ንመዘከርታ ሕያዋንን ሙታንን ድማ ናብ ቅድሚኡ ኮኑ መበጀውን መድሓኒ ወዲ ሰብን ይህበና። እስጢፋኖስ ቀዳሜ ሰማዕት ዘካርያስ ወዮሐንስ መጥምቅ ወበእንተ ኵሉ። መሐሮሙ እግዚኦ ወተሣሃሎሙ ለሊቃነ ጳጳሳት ኤጲስቆጶሳት ቀሳውስት ወዲያቆናት ወኵሎሙ ሕዝበ ክርስቲያን። ካብ መንበሩ ከይተንቀሳቐሰ፣ ካብ ኣቦ ከይተናወጸ ወረደ። አማዕፅንተ ሰማይ ማኅተም ድንግልና ከሕፃንና መቅደስ 30 ዓመት ኣብ ዮርዳኖስ ተጠምቀ። ወንጌል መንግሥተ ሰማያት እናሰበከ ተመላለሰ። በብትውልድ ዘርኦም ግና ናብ ላዕሊ ትልዓል። ንሳ ካብ ኩሉ ዕንቂ ትበልጽ፣ ኩሉ ክብሪ ኣልማዝ የማን እዩ፣ ምኽርን ትእዛዛትን ናታ እዩ፣ ጽንዓት ድማ ምእመኑ ናታ እዩ። ነገሥታት ብኣኣ ይነግሡ፣ ሓያላት እውን ብኣኣ ጽድቂ ይጽሕፉ። ዓበይቲ ብኣኣ ይኸብሩ፣ መኳንንቲ ብኣኣ ርስቲ መንግሥተ ሰማያት ይወርሱ። ንዘፍቅርዋ ተፍቅር፣ ንዝሕልውዋ ትሕሉ፣ ንዓኣ ዝደልዩ ኸኣ ሞገስ ይረኽቡ። ብመገዲ ሓቂ ትኸይድ፣ ኣብ ሓቀኛ ሰብ ትሓድር። ንዘፍቅርዋ ጥሪት ምእንቲ ክትህቦም፣ ንመዛግብቶም ተላቕመሎም። ብኣሰር ጽድቂ ትመላለስ፣ ንኹሉ ንሱ ይፈልጣ፣ ንሱ ይፈልጣ። ንሱ እቲ ንኹሉ ዝምርምር፣ ንሱ መገዳ ኣቕንዐ፣ ንሱ ንያዕቆብ ፈታዊኡ ንእስራኤል ቅዱሱን ሃቦ። ብድሕሪ እዚ ኣብ ምድሪ ተራእየት፣ ከም ሰብ እውን ተመላለሰት። እንሆ ገዛእ ርእሳ ቤት ሃነጸት፣ ሸውዓተ ኣዕኑዳ ኣቖመት። ስብሕታ ዓረገት፣ ናይ ገዛእ ርእሳ ወይኒ ዘረረት። መኣዳ እውን ኣሰናደአት። ኣገልገልታ ብነዊሕ ስብከት ፍልጠት ዘይብሉ ናብኣ ድስና ሄሮድ ለኣኸት። ነቶም ኣእምሮ ዝጎደሎም ከኣ ኅብስተይ ብልዑ ወይነይ እውን ስተዩ፣ ድንቁርና ሓዲግኩም ብሕይወት ንበሩ እናበለት ጸውዐት። ጥበብሰ መድኃኒነ ውእቱ ዘመዘወ በጥበበ ሥጋሁ ወተሣየጠ፣ ወተሣየጠ። ቅዱሳት። እግዚአብሔር ምስለ ኵልክሙ። እግዚኦ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ። መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ። መሐረነ ክርስቶስ፣ እግዚኦ መሐረነ ክርስቶስ፣ እግዚኦ መሐረነ ክርስቶስ። በስመ አብ ወወልድ ወመንፈስ ቅዱስ አሐዱ አምላክ። አመ 19 በጊዜ ቅዳሴ ይቤ ቅዱስ ቄርሎስ ሊቀ ጳጳሳት ዘእስክንድርያ። ወቦ እለ ይብሉ ዘይትሜጦ ምስጢራተ ቅድሳት ቅድመ ኅሉይ ውእቱ ፈድፋደ እንዘ ይትሜጦ ድኅረ ወእለ ይብሉ ዘንተ ይክድዎ ለዓቢ ሥርዓት ውእቱ ዘእግዚእነ ኢየሱስ ክርስቶስ። ይነብቡ ወየአምሩ ወይብሉ ከመ ቦቱ ክፍል ኅሉይ ውእቱ ዘቅድም ወዳኅራዊሰ ኅሱስ ውእቱ በጸጋ ወዝንቱ ነገር ኃጢአት ወጌጋይ ውእቱ ጥቀ። ንሕነሰ ነአምን ከመ አሐዱ ውእቱ ቀዳማይ ወዳኅራይ ወለእመኒ ጐደየ እምኔሁ ኢየሐጽጽ ወንሕነኒ ንሰግድ አባ ዘውስተ ክርስቶስ እስመ አሐዱ ጉባኤ ወክመ ውእቱ ሰላሚያም። ወዳእሙ ኢነሐሊ በአጣቢነ ከመ ካህናት እለ የኀድጉ ምስጢራተ እሙንቱ ያስተዳልዉ ለነ አው ይመግቡ ለነ ጨው አላ እሙንቱሰ ይገብሩ ግብረ ምልዕተ ዘከመ ይደሎሙ። ወእግዚእነ ክርስቶስ ውእቱ ዘይቤዝው ኵሎ ውእቱ ዘይሜጥዎሙ ለእለ ይከውኑ ድሉዋነ ሎቱ። ዓዲ እመ ሲረዲቆስ ዘአቡነ ክቡር አትናቴዎስ ሊቀ ጳጳሳት ዘእስክንድርያ አው አባ ፊልሞን ሊቀ ጳጳሳት ዘእስክንድርያ ነአምን ወንትአመን በአብ ወወልድ ወመንፈስ ቅዱስ ሥላሴ በተዋሕዶ ቅዱሳን ኅሩያን በመለኮት ወኅሩያን በሥጋዌ ወበኩሉ ግብር። ወንትአመን ዓዲ ከመ ውእቱ አምላክ ወሰብእ ኅቡረ ወኢይትዔረይ ለአብ በህላዌ መለኮቱ ወኢይትዔረይ ምነ ህላዌ ትስብእቱ። በቦቱ አካል ልዑላዊ አምላካዊ ከመ ይደሉ ለመለኮት እስመ ለሊሁ አምላክ ወገብረ ተአምራተ ወግብራተ በኃይለ መለኮቱ ዘይትፈለጥ እምትስብእቱ ወግብራተሂ ትሑታተ ረሰየ ሎቱ ዘውእቶሙ ረኃብ ወጽምእ ወድካም ወዘይመስሎሙ ለእሉ ወሐመ በሕማመ ሥጋ ማሕየዊ በግንባሩ ሞተ በዲበ ዕፀ መስቀል በእንቲአነ። ወነአምን ዓዲ በትንሣኤ እምድኅረ ሠሉስ መዋዕል ዘይደሉ ለመለኮቱ ቀተሎ ለሞት በሞቱ ወሰዐረ ሕማመ እምኔነ። ወአንሥአነ ምስሌሁ ወረሰየነ ከመ ንኩን ኢሐማምያነ ወኢንሰስል ወኢንርሐቅ እምነ ጽድቅ ወኢንትወለጥ ወአሰፈወነ ሕይወተ ብፅዕተ እንተ ኢተኀልፍ ወኢተኀልፍ። ወእለሰ ይብሉ ከመ ሥጋሁ ቅዱስ ለእግዚእነ ዘአልቦቱ ደነስ እምሰማይ አብ እምአካል እና አብ አልቦቱ ነፍስ ወልቡና አብ ኢየሐምም ወኢይመውት እለሰ ይብሉ ዘንተ ይከውን በኀቤነ ከመ አብዳን እለ አልቦሙ ልብ ወአእምሮ ወንሕነሰ ናዕርግ ኪያሆሙ ወናወግዞሙ በኩሉ ጊዜ ወለኩሎሙ ዐላውያን አዕጻደ ጽድቅ ወተላውያነ ሐሰት በከንቱ። ወካዕበ እንቃርግዘ ዘቅዱስ ጎርጎርዮስ በዓለ መንክራት እመቦ ዘይብል በእንተ ክርስቶስ ኢኮነ ሰብአ ፍጹመ ከማነ ወኢነአምን ቦቱ ከመ ውእቱ ተመሰለነ በኩሉ ግብር ዘእንበለ ኃጢአት ባሕቲታ በከመ ጽሩይ ውጉዘ ለይኩን ትካየ። ወእፎኑ ይብልዎ ለአሐዱ ክርስቶስ ኢኮነ ሰብአ ፍጹመ አላ ነሥአ ግብረ እምሰብእ ወለሊሁ ይብል አንሰ እሜጡ ነፍስየ ህየንተ አባግዕየ ቤዛ ወሥጋየኒ መብልዐ ጽድቅ ዘበአማን ወዘበልዐ ሥጋየ ወሰትየ ደምየ ቦ ሕይወት ዘለዓለም። ጸሎቶሙ ወበረከቶሙ ለእሉ ምእመናን የሀሉ ምስለ ኩልነ ሕዝበ ክርስቲያን ለዓለመ ዓለም አሜን። ወበእንተ ኩሎሙ ክርስቲያን እለ ይቤሉነ ግበሩ ተዝካሮሙ ዘሰላም ኢየሱስ ክርስቶስ። Thank you. Thank you. Thank you. ሁሉ አንድ ነው። እግዚአብሔር አብ እግዚእ ወመድኃኒነ ኢየሱስ ክርስቶስ ይምሐረነ ወኢተቈጥዐ ዝለፈነ ወኢያርሐቀ ሣህሎ። እስመ መሐሪ ውእቱ እግዚአብሔር አብ። ንሕናስ ሥጋውያን ኢና እሞ፣ ሕጊ ሥጋ ኢና ንሓስብ፣ ግብሪ ሥጋ እውን ኢና ንገብር፣ ብመገዲ ሥጋ እውን ኢና እንነብር። ንስኻ ደኣ መንፈሳዊ ሕይወት፣ መንፈሳዊ ግብሪ መሃረና፣ መንፈሳዊ ሕጊ እውን ኣለብመና። ንስኻ ንዓና መገዲ መንፈስ ምርሓና። ንዓና ንኃጥኣን እንተ ደኣ ምሒርካና፣ ሽዑ ኢኻ መሓሪ እትበሃል። ንጻድቃን በበምግባሮም ኢኻ እትምሕሮም፣ ከም ጽድቆም እውን ኢኻ እትፈድዮም። ዝቐደመ በደልና ኣይትዘክር፣ ኦ ጐይታ፣ ምሕረትካ ቀልጢፉ ይምጽኣልና። ኣሜን፣ ኣሜን፣ ኣሜን። ናባኻ ንጸርሕ፣ ናባኻ እውን ንምህለል ኣለና ለዓለም። ኣሜን። Thank you. Thank you.